Tagliamo, no? Yani Nandanaro ne2564ခုနှစ်နှစ်ထောင်ဟာရာ64ခုနှစ်နှစ်ရောလာဇာစေရက်ခရစ်နှစ်2024ပြည့်နှစ်ဒီဇင်ဘာလ24ရက်ရသပလီနေ့ရကြံချေယောနိုက်တေသာကြီးလေကုမြို့နယ်ရေမွန်တက်နယ်၌တည်ရှိသော ဒီမှာဝိမာစီတောရရိတ်သာကြီးအတွင်ဆရာတော်သရဲသုံးမြာမိမိတာဆွေရုဆိုင်ကြောင်းတော်မှနေပြီးဟောကြားအပ်တော်ဤဓမ္မဒါနမှာဒီကုသရာပြည့်ကြသည်နပတ်တော်မိဘများအားယေရှုမူထား၍ဥသဇေတော်အေးမြတ်ဘောသာမောင်ကောင်းမြတ်ကိုတပိတော်တာသတိဒီအောင် နိုင်မြို့နယ်မိသားစုများကမိခင်ပြည်သူတို့အေးမြတ်မော်နယ်သမီးပြည်သူဒေါက်တာသန့်တီရီအောင်တို့၏မွေးနေ့အထိမ့်မှကုသိုလ်ဖြစ်ပေါ်သောအတော်အွန်လိုင်းမိဘကျေးဇူးဆက်ဓမ္မတပင်ဝင်ဟောကြားအပ်တော်သောတန္တပိတကအင်္ဂုတ္တရနိကေသဒ္ဒကနိပတ်ကေတိဝတ် ဘုရားရှင်တော်မြတ်ဝါကျတော်မူခဲ့သောမတော်တဲ့အတုတ္တံကိုအခြေခံတရားစဉ်ဟောကြားအပ်သောညာလေယူပါကံလေကုပါမြည်ရတော်တရားတော်ပြောကြည့်ပါမတရားလေအဲဟုတ်တယ်ညာလေယူပါကံလေကုပါလို့တရားမြည်ဖို့ဒီလိုလေးမှာပဲနော် ထာဝရတရားတော်ဘုရားမြတ်ပါတာကြာပြီတရားတော်ရဲ့ဗျာရှင်ဘုရားရှင်ကိုရောပြကြီးနဲ့တကွာအနန္တောအနန္တငါးပါးရဲ့ကိုယ်ကျေးဇူးကိုအာရုံပြုပြီးတော့ဘုဝန္တော်ပူဇော်နေကြဗုဒ္ဓဘုရားစုံအညီစားတဲ့မြတ်ပါဗျာဘုရားရှိခိုးနဲ့ပဲပြန်ဖွင့်ကြရအောင်အလုံးလက်အုံးလေးတွေချိမယ်မြတ်တော်လေးတွေချတာပြီးတော့နှုတ်ကလည်းရွတ်တယ်လို့စိတ်ကလည်းညွတ်တာပါ Sume Buddha Goyi So Enyi Yoji Mienu Le Zomu Siko Bai Ipya Dhamma Goyi So Enyi Yoji Mienu လဇုံဘုံစီခိုးပါဤဖျာသံဃာကိုဤသောအညီယုံကြည်မြေနုလဇုံဘုံစီခိုးပါဤဖျာမိဘကိုဤ ဘေကဝေပရိသတ်ဒေဝချက်သန်းချက်သမိတို့
ဒီတော့တိုင်းဒီတိုင်းမှာဘုရားရှင်ကိုရောမြေမိန်းကြားတဲ့အဲ့ဒီမြင်လေးမျိုးဆိုတာမြင်လေးမျိုးလေးဆိုရင်နံပါတ်၁ကဘေးတိုင်းဒီတိုင်းအရေးကိုထိန်းတော်ဘာနေရာဝါမြင်ရတဲ့အတွက်ကြောင့်ဒါဝိဇ္ဇတိထိတ်နံ့သွားတယ်။ဒါဝိကထိတ်နံ့ခြင်းတော့အဘိဇ္ဇတိရောက်ပြီ။သူကြောက်သွားတယ်။ဘာကြောက်သွားတာလဲ။ဟာ။ငါဇေယျကတော့ငါ့ကိုကြာဖို့ကိုမြောက်မြောက်ပြပြီးတော့ငါ့ကိုအရေးချေပြနေပ
ငါရဲ့မြင်းလေးစရာငါ့ကိုသူသွားမယ်လိုရာခီးပန်းနိုင်ကိုမြန်မြန်လေးရအောင်နဲ့ငါ့ကိုကြော်လို့မြောင်မြောင်ပြပြီးတော့အေးရောက်ရတာဖြစ်ပြီ။ဒါဆိုရင်ငါပြေးမင်းငါလူကပြေးကိုပြေးရတော့မယ်လို့ပဲငါပြေးပြီးပြေးပြီဆိုအဲ့ဒီမှာမေးလိုက်မြင်းလေးစရာရဲ့အလိုအကျအတိုင်းကြာမလေးမြောက်ပြလိုက်တာနဲ့လိုရခီးပန်းနိုင်ကိုအာသွန်ခွန်ဆိုင်ပြည့်တဲ့မြင်းနဲ့နံပါတ်၁မြင်းကနားလည်လားမြင်းလေးဇာရကကြာမလေးမြောက်ပြီးတော့အရေးအယံပြလိုက်တာနဲ့တာဝေကညံနေဝင်ထိတ်လာစေဒီဝင်ပြီးတော့ငါဇာရကလိုရခီးပန်းတိုင်းသူ့ရဲ့ခရီးရဆုံးကိုငါ့ကိုမြန်မြန်လေးသွားဖို့ရအတွက်အရေးအခြေပြတာဖြစ်တဲ့အတွက်ကြောင့်ငါတော်ပြေးမယ်ဆိုပြီးတော့ပြေးသွားတဲ့မြင်းတစ်မျိုးဒါတော့ရပြီနော်အဲနောက်ပါဠိတွေမဆိုတော့နံပါတ်1မြင်းကြတော့ဗာလေးဆိုရင်ပြိဿရေအရေးအယံပြယုံနဲ့မရမှုနဲ့လောမဝေဒဝေတော်သံဝေကအပိစတိလောမဝေဒဝေတော်မွေးခြင်းပေါ့ကိုတန်တကြောင်းဖြင့်ထိုးဆိုင်အပ်သည်ဟောတော်ဝအေးဝါဖြစ်မှတာလည်းရင်သာဝေကထိတ်လန့်ခြင်းသို့အပိစတိရောက်၏နံပါတ်1မြင်းမျိုးကြတော့ကြာပေါ်လေးမြောက်ရော်လေးနဲ့သူကနဂမတိမတုံလို့ဘူးဘာမှတော့ဘီးမဆက်ဘူးသူမြင်းသိစရာကိုအာယုံတော့မပြီးဘူးလေအဲ့တော့မြင်းသိစရာကကြာပေါ်လေးမြောက်ပြရုံနဲ့ဒီမြင်းမလွတ်မရက်မသွေးတဲ့အခါကျဘာလို့ ਆ လဲဆိုရင်မင်းသိရင်အချွန်လေးနဲ့ထိုးရတယ်ဘာလဲတို့မန္တလေးမှာနေတော့ဆိုရင်ဘုံဘုံတို့ကမြင်းလဲခစ်မှာကြီးခဲ့တာလို့မြင်းလဲနေပဲမာဘုရားကြီးကလည်းဈေးကျော်ဈေးကျော်နဲ့ဘုရားဒီလိုပဲသွားတာတမျိုးလုံးမြင်းနေနဲ့ပဲသွားတာအဲ့ဒီမှာမြင်းလဲမောင်းတဲ့လူတွေကိုကြည့်ရင်လေသူတို့ရဲ့ကြာဝတ်တန်ကြီးရဲ့ဖင်လေးမှာတချို့ကတန်ညုံလေးထိုးတာရှိတယ်တချို့ကလည်းပဲအဲ့ဟွာလေးကိုချုံလေးကိုတန်ညုံတော့ကိုတစ်သားလေးကိုချုံလေးအောင်ထိုးတယ်အဲ့တော့မြင်းကဒီတိုင်းတော့လည်းအတန်ပေးလို့ကြောက်ဝတ်ပြောက်လို့မပြေဘူးဆိုရင်မလုပ်နဲ့အဲ့အချုံလေးနဲ့ထိုးတာအဲ့တော့ဒီထဲမှာလည်းအဲ့ဒါပဲဘလို့ရေးသားလဲဆိုရင်လောဘဝေဒဝေဒောတဲ့ဝိညာဉ်ပေါ့ကိုတကြုံလေးဖြင့်ထိုးဆက်သည်ဟုတ်တော်ဟာဤဝဖြစ်မှသာလျှင်သူကဝိညာဉ်ပေါ့မျိုးကိုအချုံလေးနဲ့ထိုးမှပဲအဲ့ဒီမြင်းကကြောက်ပြီးတော့ပြေးတယ်ကြာပေါ်လေးမြောက်ပြော်ရင်လည်းရတယ်ဘာလို့မပြေးလဲအချုံလေးနဲ့ထိုးမှပြေးတယ်ဟုတ်လားကြာဘုတ်ကအချုံလေးနဲ့ထိုးပြီးမှဝင်းကြီးပေါက်တယ်ကိုဒီအချုံလေးကထိုးလိုက်တယ်စုနဲ့ဝင်သွားပြီဆိုမှပဲအဲ့ဒီမြင်းပြေးတယ်ဒါဆိုရင်နံပါတ်1မြင်းသဘောပေါက်ပြီနော်ဟောနံပါတ်3မြင်းကြတော့ကိုသာဆုံးဖြစ်သွားပြီဘာလဲဆိုရင်သမ္မဝေဒဝေနောသဝေကအာပိစတိသာသမဝိဒဝိဒောအယေတုအယေဝံကိုစွတ်ပြတ်သောအောင်ထိုးဆိုင်ခံရသည်ဟောတဝါဤဝါဖြစ်မှသာလျင်အယေတုအယေဝံကိုတဲ့တခါတည်းရိုးရိုးမုံထိုးတာကအယေပါနဲ့အယေတုနဲ့ပေါက်သွားပြီအယေပါနဲ့ထိသွားပြီတဲ့ဒီအချုံလေးကတခါတည်းသူ့ရဲ့အယေတုအယေပါကြီးပေါက်သွားပြီအတွင်းထဲကထိုးလိုက်တဲ့အခါကျမှပြေးတဲ့မြင်းကတစ်မျိုးနံပါတ်3မြင်းကြတော့ပို့ပြီးတော့လိမ္မာလာလားပို့ပြီးတော့ဆိုးလာဆိုးလာတယ်သူကအချုံလေးနဲ့ဝင်းကြီးပေါက်နဲ့ထိုးယုံနေတော့သူမပြေတော့သူကတခါလေးအရေသူကိုလည်းဖောက်အတွေ့အရေပန်းကိုလည်းဖောက်ပြီးတော့မှတခါလေးဝင်းလေးကိုပြေးတာသူလိုရခီးပန်းနဲ့ကိုပြေးတဲ့မြင်းကတစ်မျိုးပဲအဲ့ဒါမြင်းဘယ်လိုမျိုးရှိတော့ပြန်ပြောမယ်နော်ကြာပေါ်လေးမြောက်ပြားလိုက်ရင်ကြောက်ရွံ့ပြီးတော့ပြေးတဲ့မြင်းကတစ်မျိုးဝင်းရင်ပေါက်တဲ့ကိုအချုံလေးနဲ့ထိုးလိုက်မှပြေးတဲ့မြင်းကတစ်မျိုးဝင်းရင်ပေါက်တဲ့ကိုအညအချုံလေးနဲ့အသံမှထိုးရုံနဲ့မရဘဲနဲ့အရေတူအရေပန်းကိုဖောက်ထွက်သွားအောင်ထိုးတဲ့အခါမှပြေးတဲ့မြင်းကတစ်မျိုးဘယ်နှမျိုးရှိသွားလဲသုံးမျိုးရှိသွားတယ်နံပါတ်၄မြင်းကြတော့ပိုဆိုးသွားတယ်အတိဝေဒဝေဒောအယုကွဲအောင်ထိုးဆိုင်ခံရသည်ဟုတ်တော်ဝဧဝဖြစ်မှသာလျင်သံဝေကထိတ်တန်ခြင်းသို့အပိစတိရောက်၏နံပါတ်၄မြင်းကြတော့အတိဝေဒဝေဒောအယေတုအယေဘကိုကြော်သွားပြီ
โอ้อยุธยาอ๋อโทษใส่พี่တော့นาเกณฑ์ได้อาคามปี้ได้เมี้ยงอ่ะตะမျိုးเลยได้เมี้ยงมันน่ะမျိုးพี่ตาเลยမျိုးเดี๋ยวนัมเบอร์4เนี่ยอโซซုံးတော့ပြောရင်ยานะမရအဲ့ဒီလိုမြင်းတွေရောရှိတယ်လို့ထင်တာမရှိဘူးလို့ထင်ရှိတယ်ဒါကြောင့်ဘုရားတန်တော်ဟောဒီတော့ကိုင်းထဲမှာထင်ရှားတကယ်ကိုရှိပါတယ် ตาวิสามานอไอ้เมี้ยงโหยะอ๋อชาเมซวยเลยยันได้มาดิตะเกยยะနိုင်ดิพ่อว่าเมี้ยงတော့မရှိခဲ့ဘူးငယ်ငယ်တော့ကလေဘုံဘုံလို့ရွာကကာလန်းကနေလှဲနေသွားရင်တနာရီတော့ဒီဇန်9မိနစ်တော့မောင်းပါလေဘုံတို့တွေဒီမိုးရေကိစ္စတွေမန္တလေးမှာနေတော့အင်ကိုပြန်မဲ့ကိစ္စရှိတော့ ကိုယ်လည်းလည်းပြောရေကပြတ်လို့အိမ်ပြန်ပြီးပတ်စာယူလိုက်တာစားစရာယူလိုက်တာတကယ်လေးမိုးရင်းရောအညာမှာရှာရှာမမရွာတဲ့မိုးကလေသူကရွာလေးရွာတာသိမရွာသူတွေကကြိုတင်ပြင်ဆင်လာတာသိမရှိဘူးမရှိတဲ့အခါဘာဖြစ်လဲဆိုရင်လေအဲ့ဒီမှာမိုးရွာကြပြီဆိုအဲ့မှာရှုပ်ွက်တာတခါတလေကြာရင်ဒီနွားလဲနေသွားရင်နွားတွေရဲ့ပေါင်တဝက်လောက်အထိရှုပ်ွက်တည်းရုံးရတာနောက်ဘေးရလဲနေလာကြပုံမလဲမလား အဲ့ဒီမှာလေဒီခါလေးနွားကဒီတွက်ကြည့်ပေါ်ဒီပေါင်တဝက်လောက်ကိုရောက်နေတဲ့ရှုံကိုအားမရှိတဲ့နွားဆိုရင်တုံတုံဘယ်ရုံးနိုင်ဘူးသူကတလန်းရုံးဘိုးဆိုတလုံးတလန်းမြောက်လိုက်နောက်တလန်းထောင်းလိုက်နောက်တလန်းထောင်းလိုက်ပါတချို့နွားဆိုအဲ့ဘွားထဲနေကိုမယုံနိုင်တော့အဲ့ဟာအကြိုက်ချက်ကြီးရိုက်တယ်မှာအခုပြောနေအယုတ်တီအောင်ဆုတ်ပြတ်သွားအောင်ရိုက်တဲ့ဟိုပါပဲသဘောပဲ အဲ့တော့ဘုမောလေးဘုမောလေးကကိုရင်မရှိသေးတဲ့အကျင့်အဖေရဲ့အဖေလို့မရိုက်ပါလေတော့ဗျာကျွတ်တော့အောက်ဆင်းရှောင်းလို့လည်းမရခဏဆောက်လိုက်ပါဘူးသူမောတဲ့ကမောပြင်းမောပြင်းမှာတခါပြန်ပြီးတော့ချက်ပြောပြီးတော့ပွင့်ပွင့်နဲ့ကရိုက်ရိုက်မှပဲပြန်ထလာတော့မြင်းတော့မတွေ့ဘူးလှဲမှာတော့နွားတော့ဘုမောလို့ကိုယ်တိုင်စီးခဲ့ဘူးတော့အာခုနကပြောတဲ့အဋ္ဌိဝေဒဝေတော့အယိုးလေးကိုထိုးဆိုင်လိုက်မှအယိုးတိ
ဘုံလိုလူလိုပြောရင်တန်ဆုံယိုးတွေပါခေါင်းနဲ့ယိုးတွေယိုးတွေကိုတချို့ပေါ်နေတာရိုက်တာဒါကြောင့်လောကမှာပြိတဲ့မြင်းဗတ္တမျိုးနဲ့လေမျိုးရှိတယ်တဲ့မြင်းလေးမျိုးရှိတော့မြတ်စွာဘုရားအဲ့ဒီမြင်းလေးမျိုးကိုဘာလို့ပြောတာလဲဆိုရင်အကြောင်းပဲပြောတာပေါ့ဧဝမေဝံဘောဧဝဘေကံဝေဧဝမေယောဘောဇ္ဇဒါရောဗန္ဒရာအိမေပုရိသဇာမိယ ဘေကံဝေပရိသဒေဝချက်သားချက်သမီးတို့ဣဒာဣဧဝမေဝယေရိဥပမာအတိုင်းပါပဲချက်သားချက်သမီးတို့လောကကြီးအလယ်မှာအဲ့ဒီမြင်းလေးမျိုးရှိတဲ့ဥပမာအတိုင်းပါပဲဣဒာဣမသမေလောင်ရင်ဟောရင်လောကကြီးထဲမှာနေပြီစတ္တာရောလေးယောက်ကုန်သောဗဒ္ဒရာအလွန်ကောင်းမွန်တဲ့ဣမေပုရိသဇာနိယာ เอออัลอาซามีอมโยกองตาอมโยกองตมีโตติโลกาตะเวหอริโลกายิเนมาภิตันโตตันเวสะมานาทินชาสิโกอิยะอะกองอิเจตาเจตมีโนเนโลกายิมาเอริเมนเลเมียวชิตะโลเมลูตาริโวจิไลเนเมเบบัตตระอะลอนก้องมอเน ပုရိသဇာနိယအမျိုးကောင်းသားအမျိုးကောင်းသမီးဆိုတာလည်းရှိပါတယ်နောက်တစ်ဖွင့်တာဘယ်လိုဖွင့်လဲဆိုပြိတဲ့အကြောင်းနဲ့အကျိုးအကောင်းတရားဆိုးကိုခွဲခြားတည်တတ်တဲ့ဉာဏ်ပညာရှိတဲ့အမျိုးကောင်းသားအမျိုးကောင်းသမီးဆိုတာလည်းရှိပါတယ်အဲ့တော့အကြောင်းအကျိုးအကောင်းအဆိုးကိုခွဲခြားတည်တတ်တဲ့ဉာဏ်ပညာရှိတဲ့အမျိုးကောင်းသားအမျိုးကောင်းသမီးလည်းလောကမှာဘယ်နှယောက်ရှိနေ 4ပဲတဲ့ဘယ်နှယောက်လဲ4ပါပါဘုရားအေဝမေဝဆိုတာအဲ့ဒါပဲအဲ့ဒီဥပမာတိုင်းပဲတဲ့မြင်း4မျိုးရှိတယ်လို့အမျိုးကောင်းသားအမျိုးကောင်းသမီးနေပဲဘယ်နှမျိုးရှိလဲ4မျိုးရှိတယ်ဒါလောကလူတွေကိုဒီသုံးတန်မှာ4မျိုးခွဲပြနေတာနံပါတ်1ကဘယ်လိုလဲတဲ့နံပါတ်1ကဘယ်တိုင်း ဘေကံဝေပရိသတ်ဒေဝချက်သားချက်သမီးတို့ဣဒ္ဓဣလောကကြီးရဲ့၌ဧကေသောအကျိုးသောဗဒ္ဒရောကောင်းသောပုရိသဇာနိယအကြောင်းနဲ့အကျိုးအကောင်းတည်းဆိုကိုခွဲခြားသိတဲ့ပညာရှိတဲ့အမျိုးကောင်းသားအမျိုးကောင်းသမီးသည်သုဏာတိကြာဤတဲ့
နံပါတ်1အမျိုးကောင်းသားအမျိုးကောင်းသမီးကဘယ်လိုအမျိုးကောင်းသားမြေသမီးလဲဆိုရင်နားနဲ့ကြားတယ်ပြိတ္တာရှင်ပါတယ်နားနဲ့ကြားတယ်နားနဲ့ဘာကိုကြားတာလဲဆိုရင်အမုဂ္ဂသမိတ်အိမီသောဂါမေဝါယောနဲ့၎င်းနိဂမေဝါနိဂုံးနဲ့၎င်းအေဒီဝါအမျိုးသားဒီ၎င်းအေဒီဝါမြေသမီးဒီ၎င်းပုရိသောဝါယောက်ျားဒီ၎င်း ဒုက္ခိတောဝါတဲ့ဆင်းရဲကြီးရဲ့အကြောင်းကိုလည်းကောင်းကာလင်ကတောဝါတည်တဲ့အကြောင်းကိုလည်းကောင်းနားလည်းသူကြားပြီးဘာကိုကြားလဲဆိုရင်ဟာဘယ်မျိုးကဘေးရွာကတော့ဒီဘယ်သူကတော့ဟာဒုက္ခတွေရောက်နေပြီလေဘာဒုက္ခတွေလဲခန္ဓာကိုယ်မှာဒီသွေးတို့ဖြစ်တို့နဲ့စီးကြိုဖြစ်တို့နဲ့အတလုံးယောဂရာတို့နဲ့ ဟာသူမှနားလဲဝေဒနာလေးဒီကိလေသာပြောရင်ပြေးတယ်ကိုဗစ်နဲ့ဒီယောဂသူပို့စတစ်ဖြစ်သွားပြီတဲ့ဟောသူများရဲ့ကိုယ်ဆွေမျိုးရမဟုတ်ဘူးနော်ကိုမိသားစုလည်းမဟုတ်ဘူးတရားလူတွေရဲ့သတင်းပေါ့ပါသတင်းလဲဆိုရင်စင်းရဲတဲ့သတင်းပါသတင်းလဲခန္ဓာကိုယ်မှာယောဂဝေဒနာနေသက်ခံနေရတဲ့အတွက်ကြောင့်နှလုံးယောဂနေသက်ခံနေရပြီဆိုတဲ့စင်းရဲကိုသူကြားတယ် ဘယ်သူကနှလုံးရောဂါဖောက်လို့လဲဆင်းရဲရောက်နေပြီလေဒါမျိုးတွေတော့တော့မှမရှိဘူးလားဟာဘယ်သူကသွေးကြိုတွေဆင်းရဲတွေဒါအတက်တွေလို့ဆင်းရဲရောက်နေတယ်လေဟောဒါလိုမျိုးကြားတဲ့သတင်းတွေတော့မရှိဘူးလားဘယ်ရောဂါတွေဘယ်လိုပြောပြောဒီအချိန်မှာဒီအချိန်မှာဖြစ်အစားဆုံးရောဂါတွေဘာရောဂါလဲဘယ်သူကကိုဗစ် 19 ရောဂါရလို့လေဆင်းရဲရောက်နေပြီလေပိုစတစ်ဖြစ်လို့လေဒီသတင်းတွေတော့မကြားဘူးလားဟိုဒီအချိန်မှာမကြားကြရင်ဆုံးပြည်တွင်းကလည်းကြားတယ်ပြည်ပကသတင်းချင်းပြည်ဆွေးနေလည်းကြားတယ်ပြည်သားရဲ့အဲ့ဒီလို positive ကြောင့်မဟုတ်ပါဘူးတချို့ဆိုရင် ICU ထဲမှာရောက်နေပြီနေလမ်းညာလာလို့တော့မှကြာရတဲ့သတင်းတွေရောမရှိဘူးလားရှိတယ်စောစောကမြင်းကိုကြံကြည့်ပြိတ္တာရဲ့ကြာပေါ်နေတဲ့အရိုက်အလုတ်ပြလိုက်တာချောက်ပြလိုက်တာလည်းမြင်းမှာဖြစ်သွားတယ်ကြောက်ရွံ့သွားတယ်တတ်မပြေသေးဘူးကြောက်ရွံ့ပြီးတော့သူတွေးလိုက်တယ်ဟာငါရဲ့မြင်းစရာကတော့ငါ့ကိုကြံဖို့ကိုမြောက်မြောက်ပြီးပြနေပြီငါသူ့ကိုဘာလုပ်ပေးရမလဲ သူအောင်ငါ့ဘာလို့စေချင်တာလဲ။အိုးငါတောင်ကခကြီးကိုရောက်အောင်ပို့ရမယ်တောင်မယ်ဒီတော့ငါဆရာငါ့ကိုမြန်မြန်ပြေးဖို့ရန်အတွက်ကြံဖို့နဲ့ချောင်းကန်တာပဲ။သူညာနဲ့တွေးသွားလိုက်တာပြေးတယ်ကြံဖို့လေးချောင်းလိုက်တာနဲ့အဲ့ဒီလိုညာလေးနဲ့တွေးသလိုပဲအခုလည်းပဲကြည့်ပထမဆုံးတော့အမျိုးကောင်းသားအမျိုးကောင်းသမီးတွေသူများရဲ့သတင်းပေါ့ပရိသတ်ရဲ့ဆင်းရဲရောက်နေတယ်ဆိုတဲ့သတင်းတွေကြားတယ် တည်သွားပြီဆိုတဲ့သတင်းကိုလည်းကြားတယ်။ဟောကြားရမှာကြားသေးတာနော်ပြေးတယ်။နောက်တစ်ချက်တချို့တွေကဒါလေးကထည့်ပြောလိုက်တာဒီမှာတိုင်းရမပါမဲ့လို့စရာဟဲဘယ်သူတို့လဲဒီမတွေ့ခဲ့ရင်ခေါင်းတွေနဲ့ဖြူပြီးတော့ဒီကလည်းပိန်ချုံးနေတာပဲမနစ်ကရုံနဲ့ဒီနေ့ရောက်တော့မတူတော့ဝင်ဘယ်လိုများဖြစ်သွားလဲမသိဘူးရုပ်ကိုကြာသွားတာပဲ။အိုချင်းသတင်းတွေရောကြားရတာလည်းမရှိဘူးလား။အချင်းချင်းတွေတွေ့နေပဲ ဘဝကြီးတွေပဲတွေ့တွေ့ဒကာကြီးတွေပဲတွေ့တွေ့ဟဲ့ဘသူတို့လည်းအဟောစရာပြလာဒီတော့ဝမ်းဝါကြီးအခုလေးစီးကြိုနေတဲ့အစာရည်တွေဖြစ်လိုက်တာဟဲ့သူ့မော်လေးပေးပြီးတော့လေယောဂါလေးအိုဆောင်လိုက်တာပြီလားဒီလိုမျိုးပြောတဲ့သတင်းတွေကိုကြားတာမရှိဘူးလားအနည်းချက်အရတော့ဒုရဘာတို့ရဲ့တပြေးတပြေးနဲ့အိုမေးရင်ရောသွားတဲ့သတင်းတွေကိုကြားတယ်ဒုရဘာတို့ရဲ့ယောဂဝိညာဉ်မျိုးစုံနဲ့နာကျင်နေတ
ဒီယောကနေဒီဆုံးတဲ့တရင်တွေကိုကြားနေတယ်မကြားနေဘူးလားကြားတာဗောဘုံဘုံလို့ဆိုရင်ဒါနေတိုင်းတော့ဘုဒီတရင်တွေကြားနေတယ်အဲ့တော့ကိုယ်တိုင်နာနဲ့ဆက်ဆက်ဟိုတဲ့တရင်ကိုကြားပြီနာတဲ့တရင်ကိုကြားပြီဒီတဲ့တရင်ကိုကြားပြီအားလုံးဘောကောင်းပြတ်ကိုမင်းတို့မိသားစုအဲ့လိုမျိုးငါကြားတယ်လို့ကြားမနေဘူးလား ကြားပြန်ကြားညာတော်လည်းပဲတဲ့ကိုနဲ့ဆွေမတော်မျိုးမဆက်ကိုနဲ့မဆိုင်သူမဆိုင်သလိုဆိုတော့အဲကြားတာလေးနဲ့ကြားသည့်တဲ့စိတ်လေးနဲ့ပဲပြီးသွားကြတာလေများလားမများ
တို့လိုပဲကြံတဲ့သူတွေကြားပြီးကြားသိသိလေးနဲ့ပဲပြီးသွားတာများလားမများဘူးဟိုမှာမြင်းကကြားရုံကြားတဲ့သဘောလိုပဲကြံမလို့မြောက်ရုံမြောက်တာသူသိပေမဲ့အဲ့မှာနေရက်သွားတာမရသောဘုရားကြံဖို့မပြောပြလိုက်တယ်သူစိတ်ထဲမှာတွေးပြီးဩငါတကယ်ကြံဖို့မပြောပြနေပြီဒါဆိုရင်ငါ့ကိုယ်သူဘာလို့စီခြင်းတာငါ့သူ့ကိုဘာလို့ပေးရမှာ အရှင်ကြီးပဲငါကသူ့ကိုမောင်းပြီးသူ့ကိုတင်ပြီးတော့ငါခီးပြေးနေတာဖြစ်တဲ့အတွက်ငါ့ကိုသူလူရခရီးမြင်မြင်ရောက်ဖို့မြင်မြင်ပြေးခိုင်းတာပဲဆိုတော့ညံလေးသူ့ဝင်မသွားဘူးလားအေးအဲ့လိုဖြစ်ရမှာပထမမြင်းလိုပဲတို့ဒီသူတစ်ပါးရဲ့အိုတယ်သတင်းတွေကြားမယ်သူတစ်ပါးရဲ့ဒါတယ်သတင်းတွေကြားမယ်သူတစ်ပါးရဲ့ဒေသွားပြီဆိုတဲ့သတင်းကိုကြားမယ်ဆိုရင်ကြားသိစိတ်လေးနဲ့ကြားတဲ့အ
Nyale yuga kale kuba. Eh mana nyale yuga ramai. Oh, belum nyale yuga ramai. Sesuatu yang nyale ramai. Oh, jiza mau. Ngaruh jadi bi. Ngah tengen jadi jadi bi turuai. Tadi ni gua jadi bi. Urari jadi bi. Ngarari jadi bi. Tirari jadi bi. Soye. Eh ni jadi tadi ni gua jadi dah jadi. Jadi sini jadi berdoa ni. Koko koko biasa lah. Oh. Ngalewe kana ngabayu nadiya mo yadare Dulewe kana ngabayu nadiya mo yadare Dule ngale jama, dule pura masibu, dura masibu Ngale pura lura masibu, adudube Ola mola Maumnyaka maumnyaka me amene, me nyimane, me ne, me abhene ke Yona kanari yana dula madula Tiyaka pura asibu Tiada luda sih, luda ini dia luda dia soalnya, nama pura luda macam itu. Kamu kau lo, ajar mana lo? Ini luda ini dia luda mula sih dah nama sih. Sih ni, ajar apa aja nak. Tu lewe kena ngawa, ngalewe kena ngawa, yuna dia pide dua jam. Eh lima, yang yuya rombe, yo bayu apa ni? Ngale tadi tu lo onai ni. Ngale tani tu lo nane ne ngale tani tu lo dinai ne. Yang mana juga ni yang mana? Ini ramah ngah tak kena ngah ubah ni lusi je nane ngah balu piya mana? Oh ngah dia mabolo nyali pole soye. Tu alu di tu mianye nadien tawo tijen tawo di dikenik alu menjauh nanya. Cara bo. Perintah yang jahat mah, bodoh ni ya. Keliru, mengelalai zaman biar ni, mengelalai suni, tapi orang biar ni, hodai boleh ni, gombok ni biar. Nampak belau di ni, tapi orang ni, kau yang main suyu ngada lah, agak nama ngada, kau yang main suyu dalam kopi ni, semua ni biar. Bahagia mah, lolo biar. Di mengelalai uli lah, tapi orang siaros si suni kena nak biar si, kau ni, cuma ini yang malu, macam ni dulu dah, kami makan di bawah minum ni. Piyama asim biro mingala udra nage bhagwa suyo lakha naina. Vidadu li ngayao pe. Yoje nana. Tine zariniya kune ngama tinshare anubinyashini tidwanayo mashiula. O nenganyani biro tinshare zariniyo jara mashiula. Ritai tinshare bogori nengayima tinshare bogori anubinyadoga ma tinshare bogori. Mimi hendaknya bersuara bedu berjaya berdaya, orang jambi, nara jambi, re, kau berani yoga, kini re dia cuma tiada lecaya ramya bade, macam mana? Do zaman dengan nama aku kuzat apa, tingkau macam mana? Tingkau apa tiada orang datang jodoh bi, eh apa? Jambi belu do zaman do yoga berdaya, tahu enggak macam ni apa? Kyu saya dah mian, tapi kyu saya dah mian. Kyu mana hujung jin doh dunia mana yang kaya lah, dunia jinah bukan ni, mana jinah bukan ni, dah. Tapi kan dia menyunu jinah bukan lah. Dunia yang agak di dalam dia yang pihak dia juga buat kahre, kau ni dia tak bawa lompat biro. Dunia yang aku mengena utine jarian ni biro, pasal ni dah. Tapi kan dia menyunu jurid kahre, seno golok nilai dah, agolok mabe dah.
Baduma apa yang mau bido yo asoya yo pungi yo lu agonome, anu ye posa muli bau ni dah. Agu mati mabene tiya dari yoga kuza dari miari jemtau. Adika ada we, tu miari pih di re ajema kiabe me lo ajare boma. Belu pih siabe, abelu si mana me belu kawe bo lu dah me lo belu masih dia masih. Yang tapi tu kemana abu ni hantu dia bau keja bau ni lu dia ada we, ayam. Jangan ini soalnya, nampak dia nyale cumbu mula-mula. Tak nyale bersama. Tiada kata apa yang belu seni ni doa me bebo dan yang kau yang me amyai ni seni ni untuk kawan lama ni dah nyale cap jadi lagi. Kuah bama nyale yubel ni thale dia kajero, nyale yubel kajero, kana ya lah, aku zaman yang aku di dalam abian tua ya lah. Eri nombre tadi yoga kagwe boya aduanewe nyamai yudanu mimi yadane kananga bayuda dia majalah bulang sudabi. Adi kaga, tu mihariye, ojen siye, najen siye, tejen siye, kujabi soyene, tu aluga baluga balas soye. Ngale tu lo kananga bayuda dia yadana jede aduanjau. Ngale eri lo onaide, ngale eri lo nanaide. Tu yang le COVID 19 yang ada dalam ni, apa cuma ini tadi lukis dua yang bawa ni pihak dia ni, biar apa? Tu dia dua tu dalam ni tu cuma mati mood dia melu, tu ye tadi ko cari dah ni, eri cari ada ye abah aku ga, tahu ga nyajuya ni, ayam nampak ni nyajuya, ayuh amale, belu ni ane. ตามวิญญาณเนี่ยเดี๋ยวมาเนี่ยตามวิญญาณเนี่ยตัวที่นั่นพอที่ตัวนี้ฮ่าถ้าเรื่องอะไรขนาดนั้นไปยังเราอะไรก็ได้เราไม่อุ่นในน้ำบ่นานในน้ำบ่ตีในน้ำบ่เป็ดชีสเราอะไรเยอะโน้มยังบูสเลยตามวิญญาณเนี่ยที่นั่นเนี่ยยังสุดาอยู่ยากเลยดีใจจ้าอยู่ดีเนี่ยพี่โน้มยังตัวบ้าถ้าเรื่องอะไรยืนยันยัง เนี่ยอยู่เรื่องเดียวกันงาเสียงาโกรธาพี่ใครนี่ได้ไหมงาลูกกับพี่ยังไม่ลูกเบ้เขาทำอะไรงาพี่มาตุเล่เฉยๆตุเย่ลูกยาพี่ป้าเนี่ยยังไม่งาเล่อะไรป้าเนี่ยยังไม่อีจันยังเดียวมาเฮียงาพี่พี่พี่วิจัยมาตุพี่พี่ที่ได้ไหมเปรย์ได้ดูเลยไหมเนี่ยอยู่ยงเนี่ยไม่ยากดีเนี่ยมึงเลยเนี่ยเราเด็กอะพากูยาโอมเลย การเลี้ยงกุยาโอเม่น่าเลี้ยงบ้างนะการสุราบาลีมองก็มีอัลลอฮ์ไม่ดูอัลลอฮ์เลยมีมีอัลลอฮ์การสุราอัลลอฮ์ไม่ดูเลี้ยงอัลลอฮ์เลยมีมีเลี้ยงอัลลอฮ์เอ้ยมีมีเลี้ยงอัลลอฮ์มาเลยการมันยุ่งสิเลยกุดดูกันสิเลยอากุดดูกันสิพากันมาลัวมาฮะกุดดูกันตัวพี่ได้เช่นตัวพี่ หอยกายเงาวสิกามโนกันเดินทางนักกุฎกันนี่ยิ่งเมื่อที่ลากุฎกันนี่สาวบีเจนตัวเมื่อธรรมดากุฎกันนี่กูเรียนกุนอริบวัฒนียุบิโลบาวนาบวมยามเมื่อวิบัตนากุฎกันโอเคเนี่ยก็โอเรตัวกุฎที่วยามันนางเนี่ยก็นาเรตัวกุฎที่วยามันดีเนี่ยก็สักการะมุ่ยดีพิจารณาเยี่ยมนักกุฎที่วยามวิบัตนาบาวนากุฎกัน ที่การนี้เนี่ยกูว่าเมย์เนี่ยมีนี่ตู้ใครนะที่วิสุทธ์เราไม่กี่นาทีนะปีนาดีอัลลอฮ์เบย์นะตู้โลจะไม่อัลลอฮ์กูเลิกนะอากูเลยเดี๋ยวว่าเนี่ยลีเนี่ยอยู่ด้านโลกมียาบุงั้นเราเลิกเลยโลกะการลีเนี่ยมันโลกเป็นเนี่ยมีมั้ยเนี่ยอยู่มาบาปใช่ไหมการกูเจ็ดเนี่ยมาบ่อยการบ่มละ มาบอกเนี่ยอยู่มากการกูเจ็ดเนี่ยบอกมากการบ่เลยการสุราอัลลอฮ์คุณเลิกทำยังไงเลิกด้วยอาตมคนใส่ดูยาบ้านเองคือเจ็ดตัวเองดูว่าเอริตาวิญญาณยังอยู่บีเอลีการเจ็ดฐานะดีนะธรรมดาวิบัตินะคุดตัวการเองก็เจ็ดตัวเองเลิกด้วยก็อยู่เบรดีโลเมในบ้านบ้านในอาทิตย์ดูว่ายิ่งมันบิดอ่ะยี่อะไรมาโอ้ละโอ้ละ นี่บ้านบ้านไหนของอารุณีเอริกุดโอกาสนี้เนี่ยตัวยามาพิเดียด้วยเจ้าเอริกุดโอกาสนี้กันนี่บ้านโซเลปานไหนของเมียอุตินามาเดทเท่าเดทเท่าน่าตัวเมีย
Luchanda bandai nalu yame, Nachanda bandai nalu yame, Jamachanda bandai nalu yame, Nasunti jalangado, Yidi dua dia adwa, Neba chanda bandai. Mayao ne omnya. Yao ne ne, Eta yao, Nyan le yuva, Kan le kuva sa. Kora yudu da vaya, Ore darini, Nare darini, Dire darini, Javi so ye, Tewa yi, Palo yame. ตาเวกัญญ์อยู่ยะมั้ยเปาะบาอยู่อ่ะมั้ยตาเวกัญญ์อยู่ยะมั้ยโดยเนี่ยบ่เห็นหรอตาเวกัญญ์ไม่รู้อยู่มั้ยอ๋อตูโอตะลงก็แลโอยาอ๋อมั้ยตูนาตะลงก็แลตายาอ๋อมั้ยตูเตตะลงก็แลเตียอ๋อมั้ยอกุเกปูรองยอกเสียมั้ยฮอดิโอเป้ไหนนี่บ่เบเนียก็นี่เบลูลามันเนี่ยไม่ติดกูงารู้แลเฉยๆกูไหนน่ะเว้ยสระอเมยเนี่ยตาเวกัญญ์เนี่ยทิ้งน่ะนี่บ่ไม่รู้ ตะเกเรอ้าโอเสียก่อนเลยเนาะปริตัยเนี่ยญาณไม่อยู่ได้อาคาถ้าบ่ม่วยญาณน่ออยู่ได้กรรมกูได้อาคามาเอ็งบ่หนีเนี่ยเบ้ว่าบ่ตั้วเบ้เนี่ยตีเนียได้ตะเรนี่กูบ่ม่วรู้สิว่ากูเนี่ยอตายวัยเนี่ยก็บ่สิเด้ตะไกเนี่ยวัยเนี่ยเบ้มาบ่ตั้วกูเอ็งกะลีเนี่ยบ่ตั้วลงบ่ผิดเนี่ยกันจะเราเตี่ยวเบ้ตั้วเลยตุ๊บมาโพสิทีฟปาลาตุ๊บบ่ติดกูอ๋อบ่ติดได้กันจะไอ้มาตั้วเนี่ยนะซุเนี่ยตุ๊บ เอียอยู่ดิพยาบาลเสร็จแล้วมาโพสิทีฟเสร็จแล้วมาบดัวนี่ผิดแล้วอ๋อพี่เรามาดีเลยทุกกรมเนี่ยเนี่ยผิดแล้วเนี่ยปาลาได้ปูผิดแล้วเนี่ยทีมาไอ้มาดีๆน่ะเว้ยญาณน่ออยู่ดิแต่ไม่รู้กรรมแม้มกุโลล่ะกรรมแม้กုံทัวล่ะไม่รู้โหอ่ะปาลาได้ตะบี้อ่ะบ่มาไม่อยู่ดีอ่ะอเมยอ่ะอยวยอ่ะจะนี่ผิดแล้วด้วยโยคะคันชื่อแล้วไอ้นี่มาตั้วแล้วแม้มาไม่ตั้วปูญาณกูดิกรรมแม้กุยกูแม้ตัวกรรมกုံทัวลงเลยผิ
ဒီမှာမြန်မာနိုင်ငံမှာပဲဖြစ်တက္ကသိုလ်မှာဖြစ်အနိစ္စဆိုတဲ့သဘောတရားကိုတိချတွင်းပင်ကြီးကိုထင်ထင်ရှားရှားပြမနေဘူးလားညနေနေ့ဒါကြောင့်ဉာဏ်လေးယူပါကံလေးခုပါပထမမြင်လေးလိုရယ်ပထမဆုံးပုဂ္ဂိုလ်အဖြစ်နဲ့ပါအောင်တကယ်ကိုအကောင်းစားနံပါတ်၁အလီမာဆုံးအတော်ဆုံးအမျိုးသားအမျိုးဆောင်သမီးတွေမှာပါခြင်းနဲ့ဆိုရင် နံပါတ်၁မြင်းလို့အတန်လေးကြားလိုက်တာနဲ့တာဝေကညာရအောင်ယူမယ်ဒါနတိနာဘာဝနာကံကိုရအောင်ပြုပဲဆိုရင်ဉာဏ်ယူကံကိုလိုက်တဲ့အတွက်ကြောင့်ကိုယ်ဒီဆွေးရတယ်လို့ဒီလားမလိုတော့ဘူးတကယ်မကြီးတော်ရင်တော့သမီးဒေါက်တာတိတိသတိတိစဉ်းစားကြည့် ဒီနေ့ပဲဒီနေ့ပဲကိုယ်မွေးနေကိုပြန်ကြည့်လိုက်ညံမယူပဲနဲ့ဒီအလူလူဖြစ်မှာညံယူလိုက်တဲ့အခုပါကူလိုက်တယ်စဉ်းစားကြည့်လူတိုင်းလူတိုင်းကဒီကိုယ်မွေးနေရောက်ပြီဆိုရင်ကြံတဲ့သမီးတော်မြင်ရင်ဟာဒီနေ့ငါမွေးနေအသက်ရှင်ဖို့အနာကင်းဖို့ကံနဲ့ကံရဲ့အကျိုးရောငါကုသိုလ်ကံနဲ့ရှင်အသက်ရှင်မဲ့အနာကင်းမဲ့ချမ်းသာမဲ့ဒီလိုမျိုးယုံကြည်တာတော့ဒီညံလေးကူလိုက်တာ ဒါမှမဟုတ်လေဒီတည်းမြင်နေငါတနေ့ကြည့်ပြီလောကကြီးထဲကနေနေဖို့ရင်တနေ့ကုန်သွားပြီဒေဝရန်အတွက်ငါတနေ့နေသွားပြီဒီလိုမျိုးညံယူနေလက်မရဘူးဘယ်နဲ့မယူလားအဲ့လိုညံယူလိုက်မှလည်းပဲကံကကုပြတာအဲ့ညံမယူပဲနဲ့မိမိပြောပြောက်တဲ့ငါငွေးနေဟာတကယ်ရင်တို့ဒီနေ့တော့ထွက်ကြတာမဟုတ်ဆိုင်လေးမှာလည်းခံချားချားလေး ဆိုပြီးတော့တောက်ကြတာပေါ့ကွာတို့ပြောပြောမမလေးပေါ့ဟာပြပသေးလေးဘာညာနဲ့အဲ့လိုမျိုးပြိသတ်ရညံပြောက်ပြီးတော့ကံဖောက်နေတဲ့လူတွေရောမရှိဘူးလားအဲဒီကျဲညံကိုယူမှမညံယူမှကံကိုပြစ်တာဒီကနေ့ညံယူလိုက်တော့ကံကိုလိုက်တယ်အမြင်ဆုံးအမြင်ဆုံးတရားအလူမထင်မှဖဲနဲ့ကိုကဲဘုံဘုံတော်မှာဒီလိုဟောရလိမ့်မယ်ဖြစ်တာလိမ့်မယ်လို့မထင်ဘူးအခုစလိုက်တာတပြေးသေးပဲပွဲနေတော့တို့စိတ်သွားပြီနောက်တယ်
Anilo ajuni male, kodo galiria, shoutare, toyani male, America midazuria, shoutare, America midazuria, through a chain and nagino, Manasha nai hobia. Now go any le shoutare, shine, yoyana, here jama nyan you dede luria, kankuboya, adua besilani. Now imani in it. A jama yu holy, yoga, yale, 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 yale,
ငါရဲ့အိုခြင်းသားရင်တည်ခြင်းတရားတွေပကြုံငယ်လေးမှာငါဒီဒါနကံလေးကိုယ်လိုက်ပဲတိလကံလေးဖြူလိုက်ပဲသမထဘာဝနာကံလေးပွားလိုက်ပဲဝိပဿနာဘာဝနာကံလေးနဲ့ယုံနာမှာပတ်ပြီးတော့နေမယ်ဆိုရင်အဲ့ဒါတော့ဒါနတိလသမထဆိုတာကဒေသနာစင်ရမလို့ပြောတာတကယ်ကတော့ကိုယ့်အချိန်မှာလေတည်ခြင်းတရားကိုကြောက်နေ ဟောဒီယုံနာရဲ့မမြဲဘူးတည်နေတယ်ဝိသေဖြစ်ပြဆိုတဲ့သဘောကိုညံကိုဘဝိပဿနာဘာဝနာကံလေးညံညာဆိုင်ရင်ပုံမကောင်းဘူးလားညံယူပြီးတော့ကံကိုလိုက်တဲ့အခါပြိဿိုက်အခုကြည့်ညံယူပြီးကံကိုလိုက်တော့ဘာစိတ်ချသွားလဲကုသိုလ်ကံမှာလည်းအတိတ်ကုသိုလ်ကံပြစ္ဆုတ်ကံကုသိုလ်ကံရှိသလုံးအကုသိုလ်ကံမှာလည်းအတိတ်ကုသိုလ်ကံပြစ္ဆုတ်ကံအကုသိုလ်ကံမရှိဘူးလား အတိတ်ကကုသိုလ်ကံနဲ့အကုသိုလ်ကံကိုကိုယ်မမြင်နိုင်ပေမဲ့လို့ပြစ္ဆုတ်ကံကုသိုလ်ကံနဲ့အကုသိုလ်ကံကိုယ်တိုင်ပြုနေတာဖြစ်တဲ့အတွက်မြင်လားမမြင်လားသိလားမသိလားကိုယ်ကံကိုသိတာပေါ့ဟုတ်လားကြည့်ဒီနေ့မွေးနေ့ရှင်သားမင်းတယောက်ဘလောင်းဝမ်းသာဘုကောင်းလဲညံယုံပြီးတော့ဒီကနေ့မွေးနေ့မှာအမြတ်ဆုံးကံကူလိုက်တဲ့အတွက်အမြတ်ဆုံးတရားအလိုကြီးကိုလှူလိုက်တဲ့အတွက် အိမ်မှာနေတဲ့ဖြူစင်တဲ့သီလကံကုလိုက်တဲ့အတွက်ဝိပဿနာကံကုလိုက်တဲ့အတွက်ကြောင့်ကံကူတဲ့ပုံပေါ်ရဲ့အကျိုးတရားသည်သိကြတာကတော့ကိုဗစ်-19ရောဂါဖြစ်တဲ့လူတိုင်းသိသလားပါဆက်တူတယ်သိလားပြောင်းတဲ့လူနဲ့သိတဲ့လူပဲသူကများပြောင်းတဲ့လူကများတယ်မတင်မပဲသိတဲ့လူတွေကမရှိဘူးလားအဲ့ဒါပါလဲဆိုရင် တော်တော်များများလည်းတတိကပ်ပြီးတော့ထိတ်တန့်ပြီးကံကုန်နေတဲ့လူတွေရှိပါတယ်ရှိတော့ကိုယ်ပြစ္ဆုတ်ကံကုသိုလ်ကံကိုယ်ကိုယ်တိုင်နေတဲ့ဖြစ်ဖြစ်နေတာဒါနကံတည်တယ်သီလကံတည်တယ်သမထဝိပဿနာကံတည်တော့ကိုယ်ကံလေးကိုကူပြီးလိုက်တဲ့အခါမှာဟောဒီနေ့ကိုယ်မွေးနေ့ဒါနသီလဘောနာကံနေတရားအလူကံနေနဲ့ယူလိုက်တဲ့အခါကျတော့တဲ့ကိုယ့်ရဲ့ပြစ္ဆုတ်ကံကုသိုလ်ကံကဟိုရှိရလာနေတဲ့တော
Adeta kudo ganda leo dia chima kogo kongyo pivo lavi soin. Ho, kudo ga shia, kudo ga la lo yada mayada. E neva ne le tibao ni leo di mashi ula. Ada kan shi lo, kan gao shi lo ba la la. Kan ajo bi gonga la la, adeka la la. Aiva ta le mo, kudo ga nyao, chanda la le maya in ta. Koma kudokan, pisokan, ari, nyenire, adwajaone. Adega akudokan, koma dijima, yoga pibo palame, anabu piname, diwo piname, seno. Koye, kan aga, pisokan, direka, akaunire, adwajaone. Adega akudokan, kanta kilo, talai dame, madula. Ah, dame. Adega akudokan, dame, dara, kanzo, kilo, dame, melo. Pisoban kuto kana koga ka aga on nyetai. Oh, tigre pulaide, wene kuto kana sade ka along di. Adega kuto gangole, kobido ka agongo, posalo yadalo. Adega akuto gangole, kanda jido, tabile deka. Kaya the boya, maluno, jo ono, tada matada. Hey, nabe. Kaya the ball of a kayame, kuya pisoka kaaga kauni nedo, kanjuini pisapi, yamido akongani, yamiko, chubilibi. Aya, tigani lo, po, the gamaido lo, bachane lurio, mwini, mshula. Toye memo, penana ima mwira. Manachanai, oh, manachanai, ditini reshidala. Oh, manajer naiza di tadi le mabule panik demi le. Tadi kan ini ada di tadi tadapa mandi ada apa dah sih lah mesin. Oh, caw naiza le ni dah sih le tadi kan naiza le apa dah sih le mana le. Di sebala ke di jalan lalu jodoh di naik di. Adanya juta lagi dah ni, ngau cawan lagi mui dah, ngau cawan lagi mui dah lo dengan way doyennya mo, ke
Say them are sweet hardy. I mean, that is the open eye will. Now, Saturday, we are a dwaji. Okay. China, you know, Saturday, you know, need an ancient machine. A man and your go winning my young day chain, go winning my whole day chain. Pay a chain, good to both you get. Oh, go winning. Doesn't go winning the game you rather, Lara, you rather the Nema, the car you rather. Oh, the Nema, the car you raise. The name Loma, good over, I have by a common computer, the nearest. The Lagosolishime, the Matagosolishime, we were the Nagosolishime, Danakudo, Yamia, Duraja, Benima, Dune. You got a meeting with you, Dine, Mammy Day. And of Yogina, and Abbe. Go ahead, now we got Yango, you being a Kakumoyan. Hey, not windy, I am windy, so I got the Pama, dear Bessida, not the name of me, dear Bessida. Ah, that's when we didn't die, I know, Tabalatane. Need I need I, Cody, we need good, no, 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 no. Eh, Yoyna, Kango, Kubo, Yandra, Breda, a Nizone, Azodo, and in a Diana Luna, in Chanda, I think I'm winning, so we don't need any, and we need for I hope you will of good dog, and if you love your name, the name of the lady, I am winning, look, I mean, the Javon, the better God of good dog, if you will of love your name. Disabala, the I am winning, so you know the name, the love, and you will be. Yojana, Kamo, you there, Kama, Reda, Kuani, Bido, Chanyan, Pama, Ya, on you in. Kuya, Kan Ali, Kona, eh? Kudo, Kamole, Swekhonan. I think a good dog, Jobi, eh? Yes, of a good dog, and Kangayan, Pono, Yam. I think a good dog, a Jobi, Lamas, and Diva, yes, of a good dog, and a town, Dalima, hey. Lada Awa, Nama Kudoga accounting. Danari Durana Shireno, Tidari Pusine, Namadari Puanare, we better than Ani Namadari. Nadika Adoniga, Mela Zama, Namiko, Tonka Namari, the Kuabo, Yumchi, Saint Ned, Dama, Nilumiam. He commented, he do a Bema Velocity, Ka Akone, Dudega, Chi Ono, Tadame. Lower of human, look in all in and about it. Yes, of a car, a nizo car, and a go, some shop. I am born the other way, she be hot, hot, and hot, and decovet, and need a need for the other Virginia Mamma Union. Oh, the Boba Villa. Yam, you're the other way, Valet. Yan Le, Juba, Kale, Kuba. Yan, you never be the Kankuma of the Bizola Bizola. Nakubia Sajami. Being a lady, Yawalim, Yawlandia Kajano, say them, Taylor, be the mother, but you see in the Lang Abalubia, Malay, Yam Bore. Now Yam Bore, oh, Ma, Piam, and now Piam, I was over to it a little, Pi like that. Luya Band and Yangobi, the Kane, Kayo, Luya Kim, Yam Yam Yap, to live a Kayo, the Yamim and I am. Did I mean it? To the buy it. ကျမ်းမာရင်းနဲ့စတဲ့သတင်းစကားတွေလူမွေးနဲ့စတဲ့စကားတွေဟာဓမ္မမွေးအိုခြင်းနဲ့စတဲ့စကားတွေနာခြင်းနဲ့စတဲ့စကားတွေတည်ခြင်းနဲ့စတဲ့သတင်းစကားတွေကြားပြီးဆိုရင်ကြာပေါ်လေးပြောင်းလဲလို့ပဲကြောက်တော့လေဘာကြောက်မလဲနောက်ကညံယူရမယ်ဟိုငါလည်းပဲသူ့လိုခန္ဓာ၅ပါးယုံနာနေရငါလည်းသူ့လိုအချိန်မရွေးအိုနိုင်နေနာနိုင်နေဒီနိုင်နေကိုဗစ်-19ရောဂါဆိုကြီးဆိုတာကလူတိုင်းအတွက်ထိန်းချက်ညာငါလ
ဒီနေ့ဆိုတော့ပြိဿရေကံကိုခေါ်တော့မယ်။မြင်းလေးတကယ်ပြည့်တယ်လို့ပဲတဲ့ကိုယ်ကလည်းဒါနဲ့ပြည့်မယ်၊သီလနဲ့ပြည့်မယ်၊သမထနဲ့ပြည့်မယ်၊ဝိပဿနာနဲ့ပြည့်မယ်၊ဘယ်ထီအောင်ရအောင်ပြည့်မလဲဆိုရင်ခရီးဆုံးပန်းတိုင်းနိဗ္ဗာန်ကိုမှန်ပြီးတော့ပြည့်မယ်။တမိုင်းပဲဒီပြည့်ရမှာလေ။ သမီးပြင်းနေလားမပြင်းနေလားအခုဘယ်တော့ရောက်ပြီလဲဒါနာလေးနေပဲပြင်းနေသီလာလေးနေပဲပြင်းနေရောက်တော့ရောက်မယ်တတ်မရောက်ဘူး transit ဖြစ်လိမ့်မယ်လူပုံနဲ့နှက်ပေါ်မှာပြန်ပြီးတော့ဆန်စားပြီးမှအဲ transit ကြတယ်ဆိုတော့ transit နဲ့သွားပေါ့ဒါတိုင်း flight ကြတယ်ဆိုတော့ဒါတိုင်းနဲ့သွားလीဟာ
อาตมะตะภาวนาสัญญาวะละไงสวยเนาะเลยเปมะเปมะเปมะฉันตาဖြစ်เมแกเปมะเปมะฉันเสกဝင်မတော်ဘူးလားဟိုအဲ့ဒါတွေကဘာမှမဆန်းဘူးတို့ရဲ့ပန်းတယ်ကခီးဆုံးကပေးတယ်နိဗ္ဗာန်ချမ်းသာတကယ်နိဗ္ဗာန်ချမ်းသာပန်းတယ်ကိုမှန်တာလားရာယုတ္တဇေအမှန်တည်းပြော นิพพานหดตั้นตั้วจริงเหรอดีตาตะมีดีสติไม่ยะเนี่ยนับเปมาอุดุลุนี่จริงมีหวนหนอตัดมีหวนหนอตัดแกว่ากะลีนี่มาปาบ่ดกมายนี่เนี่ยโพบันนะบงดีบันนะบงละกะลีตั้นๆปะพี่แล้วนับเปมามะเนียงล่ะมีหวนหนอตัดมีโดเอ็งบัวเราบาผีมะแล้ซ่องนี่ โดยเฉพาะบะโลแห่เจ้าอย่าบ่มโนดิยောက်ยောက်ไม่ยောက်ยောက်ยောက်ตี้ๆไม่ยောက်ตี้ๆทุกปั้นไดนี่พญาปี้แก่ตาสิล่ะบ่สิล่ะเมษยาแห่ปั้นไดนี่ตู้แห่ขี้ซုံးผิดตะโลงาโดแห่สยามพญาရှင်กูรอมญาติโดอั่วปี้แก่แห่ปั้นไดพญาရှင်ปโยแก่แห่ปั้นไดนี่บ่ปั้นไดนิพพานปั้นไดตู้แห่นิพพานปั้นไดอธิโกงายောက်อ๋อปี้เมซุบิ๊ด เอจ้าได้ตะเดนนี้ปอมมาตันเวงกัญญ์อยู่ปี้တော့คุณน่ะก็บอกเลยกันโหลัดฤทธานะทีนะตะมะดาวิปัสสนาปอกอ่องปิ่บเลยซวยขี้ซုံးปั้นได้นิพพานชันตายะเลยเมยะนี้เป็นทรานซิตบวชเมียนที่ชันตาล่ะซินยะชันตาบาเลยนิพพานเมียนนี่เป็นหลุชันตาจะชันตาเป็นมาชันตาตลอดเลยတော့ไม่ตันนะตันตาเลยดาซวยนัมเบอร์ 1 ปี้งูตั้วတော့เมเนี่ยมองมาผิดတော့มั้ยฮะ นัมเบอร์1ยิงจ้ะတော့သူကဘာတယ်အချွန်လေးเนี่ยတက်သားကြပြီးတန်ကြပြီးလို့เนี่ยဝင်းញံပေါက်သေးကိုမဖြစ်ဘူးစကနေစကနေထိုးလိုက်မှာဒီအချွန်လေးเนี่ยသူ့အရေးသူ့အရေးပါလေးကိုဖောက်ပေါက်ပြီးထိသွားမှာသူကကြောက်ပြီးပြေးတာဟုတ်လားအဲ့လိုပဲဆိုတော့ကြာပုံလေးเนี่ยညှောက်ရုံနဲ့သူအိုက်လုပ်ခဲ့ငါဂိူးဆိုင်ကိုသူကသူဘာလို့လို့အကြောင်းသိဘူးမေးတယ်တို့တော့တန်ညွန်လေးเนี่ยသူ့ရဲ့အရေးသူ့အရေ
ကျေးဇူးတင်ပြီးတော့ဟောရင်လောကကြီးထဲမှာလည်းပဲအာဇာနည်အမျိုးကောင်းသမတ်အမျိုးကောင်းသမီးတော်ဖြစ်တယ်ဘယ်ဆောင်သူ့တော်ဘယ်အစင်းနဲ့ဆိုရင်နံပါတ်1အစင်းဖယ်စင်းဒုတိယဖြစ်တဲ့အာဇာနည်အမျိုးကောင်းသမျိုးကောင်းသမီးကြတော့သူတစ်ပါးရဲ့ဥရင်းသားရဲ့ဒီရဲ့အာဇာနည်ကိုကြားတော့ကြားတယ်ဘာမှဘယ်ဥစ္စာသိဘူး ဖေရိုကြည့်တယ်မပြတ်သေးဘူးခင်းကစားတာမပြတ်သေးဘူးဒီကြည့်တာမပြတ်သေးဘူးကြားတာတော့မှအဲသူတို့သိသောပြီတဲ့ဟောဟုတ်လားဘယ်လောက်ပဲပြိတယ်ကြားတာတော့မှအာယုံပြူသို့တော်ပြိတယ်တစ်ဆင့်ချင်းကြားရုံနဲ့ဘုံနံပါတ်နေနေတော့တယံပတ္တတိကိုယ်တိုင်မြင်နေတဲ့ပြိတယ်ပဲလေကိုယ်တိုင်မြင်သောပြီတာမန်ပတ္တတိတာမန်မိမိကိုယ်တိုင်ပတ္တတိမျက်စိနဲ့တက်အပ်မြင်ရပြီအခုပြင်းတယ်လေ โอ้เรปกโกญีโกเมียนพี่นานนี่เรยอกาขันษาเนี่ยเรปกโกโกเมียนพี่ตีนี่เรหลูเยอยู่อลองญีโกเมียนพี่ถ้าမျိုးတွေရောလောကမှာနေတယ်မရှိဘူးလားရှိတာပေါ့ဒီကနေ့ခေပေါ်တော်လွယ်သေးတယ် အင်တာနက်ခင်ဗျားတို့ဖေ့ဘွတ်လေးကြီးလိုက်တာနဲ့အိုသွားတဲ့လူတွေရဲ့ငွေကြေးမိတ်ဆွေပဲဖြစ်ဖြစ်အာကိုထင်ရှားတဲ့လူတွေပဲဖြစ်ဖြစ်အိုသွားတာတွေမမြင်အောင်လားဟောအိုသွားတဲ့လူမြင်တော့ဘယ်လိုအ ကိုယ်တကယ်ရင်တယောက်ကအယွယ်လဲတမိုင်းလိုလိုပဲကြည့်ပြီးခေါင်းလည်းဘာမှမဆူတာသူ့လောကရံနဲ့သူတကားနဲ့သွေးနဲ့ကျူးနေတာတကယ်ကြီးကအပြင်းမှာတွေ့ရင်လည်းတွေ့ပဲဖေးဆုံးမှာတွေ့ရင်လည်းတွေ့ပဲတွေ့လိုက်တာနဲ့တကယ်ကြီးစိတ်ထဲမှာဘယ်လိုဖြစ်လဲအဲသူတို့ဦးသွားတယ်နော်ဟဲ့ကိုသားစင်ဒီမှာကြည့်ပါဦးငါများလူကြီးမားတာလားဟဲ့ဦးသွားတယ်သွေးကြီးကိုဖြူတော့တော့စီးတော့မဆူတော့လားမသ
And now that I mean, hey, give on to Mago, Copen and you want to clean it in our my positive people, Mago, Nakom by Gine Pine, V, Ozine, Pagine, oh, Tamulio, Chinamapin. Good and you mean it? Oh, good and you mean it, dinner in general.
โอ้กูตะเงินเนี่ยเนี่ยหุบขึ้นได้มั้ยหุบขึ้นไปได้มั้ยอุ้มมาบ่เนี่ยกูดีใจได้ดูเลยตีไปสรุปดีอยู่อนองนี่อะเย็นน้องอ่ะมาอยู่อนองเมียนเนี่ยกูอยู่อนองน่ะมาเมียนล่ะคาเลปัดทุบพี่တော့มาตะคาเนี่ยเฉเจ๋งหมอมีเนี่ยไปหน่วยมีตื้นหยกกันสรุปแล้วเมียมีบ่เนี่ยตู้ยกเนี่ยน่ะไม่มีอ่ะแต่ตู้ยกอนองนี่สาบะนะตีหยกเลยสรุปก็ป่ะน่ะไม่ใช่หูล่ะโหตะเนี่ยเว้ยดูสิเนาะกูเอไอนี่ ဆုံးမသွားဘူးလားဒါတကယ်တကယ်တော့တနေငံတော့ဒီဒါပဲမြန်မာနိုင်ငံသွားတဲ့တကမ္ဘာလုံးမှာရှိတဲ့မြန်မာတွေအကုန်မသိဘူးလားဟာကိုရိုင်းသေးသွားပြီဟောဒီလောက်တော့ပြင်းတယ်တနာပါလေငင်းလေးရှိသေးတယ်မဲဒါမျိုးလေးတွေပမာဘူးလားတော်တော်မြင်းနေတာကိုယ်တိုင်းမြင်းနေတာကိုယ်တိုင်းမြင်းနေနာတာလည်းမြင်းနေသီတာလည်းမြင်းနေမြင်းမြင်မဲလို့တဲ့တချို့ကမြင်းရောမြင်းပြီးတော့မြင်းသိစိတ်လေးနဲ့ပဲပြီးသွားတာလေအများကြီး ဟုတ်လားမဟုတ်လားကိုယ်ကဆွေမတော်မျိုးမဆက်လीဆွေမျိုးမဆွေမျိုးလည်းမတော်ဟိုတတိပိသိဉ္ဇာမြင်တော့မြင်တယ်မြင်ပေမဲ့လို့ပရိသတ်ရဲ့အဲ့ဒီပုံပြီးတော့တာဝေကညာဖြစ်တာများလားမဖြစ်တာများမဖြစ်ဘူးတကယ်တမ်းတော့ဘာလို့ရမှာလဲတာဝေကညာဖြစ်ရမယ်ညာယူရမယ်ပရိသတ်ဘာယူရမလဲတာဝေကညာယူရမယ် တဝေကညာယူရမယ်တဝေကညာယူမှနောက်ကကံကကိုပြစ်တာညံမပေါ်ဘဲနဲ့ကံပေါ်ရလားညံမပေါ်တဲ့ကံမပေါ်ဘူးနော်လူတော်တော်များများညံပေါ်မှဖြစ်တာကံပေါ်တာတဝေကညာလေးဝင်လာမအီးသူလူတရားကြည့်လေသူရောက်ရင်ဘေးချင်းဒီမမသိဘူးဟောတဝေကညာလေးဝင်မှကံပေါ်တာဟာတို့ဒီလားလေးပြူစင်လို့ကြောက်ရင်ကိုပဲတန်ကြီးကဘာမှမသိဘူးဟောတဝေကညာရောက်မှဒီလားကံပေါ်တာ แกเตียนี่มาจ่ายเอาหิพญาศิษย์ฮ้อได้อาชีพมายืนเต็มไปอี้หลานไหนเลยสรว่าฮ้อนี่โกเป็ดแหนนี่เนี่ยตลอดมานี่แกๆโดดิเตียนี่มาจ่ายเอาหาสรว่าญาณอยู่ได้กันเนี่ยกันก็กูเนี่ยญาณปอได้กันเนี่ยกันก็ไม่ปออูอะกูเมียนไปแม้โลญาณไม่อยู่ได้อาการเจอเนาะญาณนอกมาไม่อยู่สรกันตูเรียบมาอ๋อตลอดไปได้ยัดสอบพญาโดดิอ่ะเมียนน่ะเนี่ย အချွန်လေးနဲ့ထိုးဆိုင်လိုက်ရင်အရေတော်ရေပါနေအမွေးရင်ပေါက်ကနေထိုးဆိုင်လိုက်ရင်ငါရဲ့တခင်ဒီငါရဲ့လူရာသူ့ရဲ့လူရာခကြီးကိုငါ့ကိုအပြစ်သွားခိုင်းတာဖြစ်တယ်ဆိုပြီးတော့အာတုံခွန်ဆိုင်ပြေးသွားပြီသူကြတော့ဉာဏ်ပါလားမပါလားဉာဏ်နဲ့ပါတယ်လို့သူ့အလုပ်ဖြစ်တဲ့ပြေးရမယ်ခကြီးကိုအာတုံခွန်ဆိုင်ပြေးပြီဒီတိုင်းပဲတဲ့ရှင်းသားခြင်းသမီးတို့ ဟောဤလောကကြီးထဲမှာတချို့တချို့တကယ်ကိုကောင်းမြတ်တဲ့သူတော်ကောင်းစိတ်ရှိတတိကတိတဲ့အမျိုးကောင်းသားအမျိုးကောင်းသမီးတို့သည်သူတော်ဘာရဲ့အိုရင်းသားရင်းသိခြင်းကိုမြင်လုံးနဲ့တက်ရိုက်ကိုယ်တိုင်မြင်ပြီးဆိုတဲ့အခါမြင်လိုက်တာနဲ့ဟေးကြည်စမ်းပါဦးချက်ချင်းတော်ဝေကကိုစီတာပြီငါလည်းသူ့လိုခန္ဓာ၅ပါးယုံနာတရားရထားတာငါလည်းသူ့လိုအချိန်မရွေးသေးနိုင်နေ ငါလည်းသူ့လိုအချိန်မရွေးနာနေနဲ့ငါလို့သူ့လည်းအချိန်မရွေးကိုအိုနိုင်နေအိုရင်းနာရင်တည်ခြင်းကိုမြင်လိုက်တာနဲ့တဝေကညာနေပြန်ပြီးတော့မဖြစ်ဘူးငါမဟုတ်ရင်မငါမနာရင်ငါမတည်ခင်လေးမှာငါပြုတ်ရမယ်လှူရမယ်ဒါနာကုသိုလ်ကိုငါလူပြအောင်လူလိုက်တော်မင်းအဲ့ကြမှာညံယူလိုက်မှနောက်ကကံကိုဖို့ပေါ်တာရှင်းလား ကိုယ်ကပြောတယ်ဒီကနေ့ဒီကနေ့ဒီမကြီးတို့ညံမယူဝဲနဲ့ဒီကံပေါ်မလားဘာဘုံငါတို့မွေးနေအဲသမီးအဲသားရင်အမေမွေးနေဟာအမေမွေးနေကိုသားလေးအမေဂျေဆုဆက်တဲ့အနေနဲ့ဘုံဘုံတရားလျှောက်မယ်သူတယ်ဘုံဘုံဒီလိုပြောတာပဲကြော်ကြော်ပြောတာအာကိုကောင်းမြတ်ကိုကသူ့အမေမွေးနေကိုဂျေဆုဆက်တဲ့အနေနဲ့မိဘဂျေဆုဆက်တရားလေးဝင်လဲလို့ခြင်းအေးကွာလို့လုံးပေါ်ကောင်းတာဘို့လို့လုံးပေးရမှာပေါ့ဟောညံယူ
ရင်ကံဖောက်ပြီညံပြောက်တဲ့လူတော်တော်များများကံဒီဖောက်မနေဘူးလားအခုညံယူတော့ကံကုတဲ့ခါမို့ကိုယ်တိုင်မြင်ရင်လည်းပဲဒါနသီလသမဏဝိပဿနာတွေပို့ပြီးတော့ပြုတ်ပြစ်တဲ့အတွက်ကြောင့်နဲ့ကိုယ်တိုင်မြင်လိုက်တဲ့အတွက်ကိုယ်တိုင်ယုံတဲ့ပါတတိကဆင်ရင်ညံဒီဝင်အဲ့ဒီဉာဏ်ပေါ်မှာကံဆင့်လိုက်တဲ့အခါရတော့ဒါနသီလသမဏဝိပဿနာကံနေပြုလိုက်တာအဲ့ဒီကုသိုလ်ကံဒီတဲ့ဟောဘာတိုင်းဖြစ်တဲ့နိဗ္ဗာန်အဋ္ဌိကိုမှန်ပြီးတော့ပြုမှဖြစ်တဲ့အတွက်ကြောင့်ကိုယ်လည်းပဲပန်းတိုင်းနဲ့နိဒမနိဒဒါရမပထမရဟန်းစာမြင်လို့
ဘုဒ္ဓဘာသာလူလို့တော့ဟုတ်သေးလားတဆင်းတော့ကြသွားပြီတဆင်းတော့ကြသွားပြီလောကကြီးမှာတဆင်းတော့ကြတဲ့လူတွေရောမရှိနိုင်ဘူးလားရှိနိုင်တယ်ဒါကြောင့်ဘုံဘုရားဒီတရားလေးကိုခေါ်တာဝိနည်းတရားတွေကခြင်းခြင်းခေါ်နေတာဒီတရားဘာလို့ခေါ်တာလဲဆိုရင်အိမ်မာနေရင်လည်းအခုချိန်ဉာဏ်ယူလို့လည်းအလွန်ကောင်းကံကုလို့လည်းအလွန်ကောင်းတဲ့အတွက် ဒါမှမဟုတ်ဒီတရားလေးကိုအကြောင်းပြုကျန်တဲ့ဒကာဓမ္မတွေမိနေတယ်ပဲဉာဏ်လေးယူပြီးတော့ကံလေးကိုပြီးတော့ကိုယ့်ကိုယ်တို့လေးနဲ့ကိုနေတတ်အောင်လို့ခေါ်တာဟုတ်ပြီလားဒါဆိုရင်နံပါတ်၄မြင်းတော့ပြီးသွားပြီနံပါတ်၃မြင်းကြတော့သူကြတော့ပါလေတဆင်းမြင်သွားပြီတဲ့တကားလေး မွေးခြင်းပေါက်တယ်ပေါ့တော့ကုဒကမွေးခြင်းပေါက်ခါလေကအရေးသူအရေးပါဟိုအတွင်းလေးထိစိုက်သွားတတိယမြင်အရေးသူအရေးပါအထိကိုစိုက်သွားမှမဖြစ်တာပြေးလားမွေးခြင်းပေါက်နေထိအောင်လေးတော့သူပြေးလားနေနံလေးကိုပြောက်ရုံနဲ့လည်းပဲသူမတုံလုံးသေးပါဘူးတဲ့မွေးခြင်းပေါက်လေးကိုထိုးရုံနဲ့လည်းသူမကြောက်သေးပါဘူးတကယ်တမ်းကတော့သူမဖြစ်နေလေ သူမိမိရောက်ရောက်ပြီးညံတဲ့ဘဝမူကံတဲ့ဘဝနေအေးနံပါတ်၃ပြေးအရေးတော်အရေးပါကုန်တဲ့စိုက်တိုင်းထိုးလိုက်မှနာကျင်တဲ့ဓာလေးနဲ့အဲ့ဒီနဲ့ထိတ်နှက်ပြီးတော့ပြေးသလိုပါပဲခြေသားခြေသမီးတို့တဲ့ဟောဒီတော့ခိုင်ရမှာရှိနေတဲ့လူသားတွေပြန်ပြီးတော့ကြိလိုက်ကြမယ်ဆိုရင်ကြာယုံနေတဲ့ဂယုမဆိုင်တဲ့ဘူးတကြိုတကြိုနေ နောက်တဲ့စဉ်မြေယုံနေလည်းပဲအာယုံနေမှာပေါ်သေးဘူးဂယုမဆိုင်သေးဘူးတို့တော့ဘလောက်ပဲဂယုမဆိုင်ဘူးနေနေပတ်ဝန်းကျင်နဲ့နေပြီးသားစုနဲ့နေတဲ့အခါကျတော့လာပြီညာတိဝါဆွေမျိုးတွေရဲ့စေတုကရောက်တဲ့တဲ့တွေနေတည်တဲ့တဲ့တွေနေကြလာပြီဟောတဆင်းပြန်ညာတိအပြည့်လူတွေမဟုတ်တော့နော်ကိုယ့်ရဲ့ကာဆယ်နေပေါ့ဗျာဟုတ်လားကိုယ့်ရဲ့တဝဲဝဲတဝဲဝဲတော့ဝဲဆွေမျိုးတွေရှိမယ် ကိုယ့်ရဲ့ဆွေနှုံမျိုးတို့ချစ်ခင်ရတဲ့တကယ်ချင်းမိတ်ဆွေတွေရှိမယ်။ညာတိအဲ့ဒီဆွေမျိုးတွေရောဂါဝေဒနာတွေနေစဉ်ဆင်းရဲကိုခံနေရပြီးတည်ခြင်းတရားနဲ့ကြုံသွားပြီးဆိုတဲ့တည်နေကိုကြားမယ်ဆိုရင်ဒီခေတ်မကြားရအောင်လား။ကြားရတာပေါ့ဘုမိုးဆိုရင်ကိုဗစ်ကာလမှာတော်တော်လေးကိုစိတ်ထဲမှာလေးတန်ဝေကရရမယ်။ဘာဖြစ်လဲဘုမိုးဒကာကြီးတန်ဝေကမသိတော့ကြောင်းနေပြီးတော့ ဒီကိုဗစ်19နဲ့ဆုံးသွားလို့အမေဆုံးသွားလို့ရေစက်ချရတဲ့မိသားစုတွေရှိတယ်။ဒီကနေ့အွန်လိုင်းနဲ့အခုလိုပဲရေစက်ချပေးရတယ်။နောက်တော့ရောက်၄ရက်အတွင်းမှာပဲတကအမေကိုပြုစုတဲ့သားပါဒီယောဂနဲ့ပဲဆုံးသွားလို့သားမိနေအောင်၄ရက်အတွင်းပဲဆုံးသွားလို့ရေစက်ချတာရှိတယ်။ဟုတ်လား။အဲ့လိုမျိုးအဲ့လိုမျိုးကိုဗစ်19ရောဂါနဲ့ဆုံးတဲ့တဲ့တွေကြောင့်ဒီမှာရေစက်ချနေရတဲ့အမြဝင်နေရတယ်။ကော အမေရိကန်နိုင်ငံဆိုလည်းဘုံဘုံတို့နေတိုင်းဘုံဘုံတို့ကြွတိုင်းဓမ္မသဘင်တည့်ရခြင်းပါတဲ့ဇနီးပေါင်းနဲ့ကောင်းလေးတွေငယ်ငယ်လေးရှိနေတယ်အာဆုံးသွားကြပြီဒီကနေ့ပြီးတော့အပိယပြီအမြဝေယပြီရေစက်ချပြီပြောကျင်တာကညာတိဆွေမျိုးတွေကိုယ်တိုင်ဆင်းရဲဒုက္ခကြုံကြရပြီတည်ကြရပြီဆိုရင်နောက်တစ်ဆင့်ပါဠိလေးပါတယ်သာလောဟိတောမာတဲ့ သွေးရင်သာရင်မိသားစုဝင်တွင်တဲ့ဆင်းရဲဒုက္ခကြုံရပြီတည်ရပြီဆိုရင်အပြင်ဆွေမျိုးအတွင်းဆွေမျိုးတဝဲဝဲနဝဲဆွေမျိုးသွေးသားအရင်ညီကိုမောင်နှမသားမိဆွေမျိုးဒီအချိန်ကျတော့စောစောကပြောတယ်အရင်သူအရင်ပါတဲ့ကိုဖောက်ပြီးအရက်ခံလိုက်ရတယ်လို့ပဲနှစ်ခမဲစုဝင်သွားမှအဲ့ဒီအချိန်ကျမှတန်ဝေကရတဲ့လူမျိုးရောမရှိဘူးလား ဒါသာပြိဿာရင်တန်ဝေကရတဲ့လူမျိုးစီလို့တန်ဝေကမရတဲ့လူတွေရောအများကြီးမရှိဘူးလားပြန်ပြောကြည့်တန်ဝေကရတဲ့လူတွေမရတဲ့လူမျိုးများမရတဲ့လူကများတယ်ခန္ဓာလေးတော့အမေသေးပြီးရဆိုရင်အမေသာကလည်းငုံမဲအာအများကြီးဝေဖို့ကုသိုလ်တွေလုပ်ပြီးအကျယ်ကြောင်းဘုန်းကြီးကဒုက္ခတွေရောက်နေပြီဘာလို့အမေမသိဘူးအဘေးကလည်းအခက်အမေကလည်းအခက်ပြိဿာရင် အမေဒီလိုမိုးရဲအသားလေးကြားရပါလေအမေဒီလိုရှက်ရည်တန်ခင်းနဲ့ခေါ်ရတဲ့လူတွေနဲ့အများကြီးပါပဲတို့တော့ရက်လေကျော်သွားပြီဆိုရင်တန်ဝေကညံဖို့တန်ရောစေတဲ့သူကိုနေတာပဲညာတဲ့လူတွေရောမရှိဘူးလားအေးတကယ်တမ်းကတော့
ကိုယ့်ရဲ့ဆွေမျိုးတွေတဲ့တဝမ်းဝဲတဝမ်းဝဲတဝမ်းဝဲဆွေမျိုးတွေဓမ္မကိုယ်ဆွေလိုမျိုးလိုခင်ရတဲ့ချီရတဲ့တငယ်ချင်းပဲဆွေတွေဆင်းရဲတဲ့အကြောင်းတွေကြားရပြီဓမ္မကိုယ်ဦးတဲ့နာတဲ့တီးတဲ့သတင်းတွေကြားရပြီဆိုရင်ငါလည်းပဲတဲ့သူ့လိုပဲခဏခဏမှယုံနာနေရငါတော့မသူနဲ့သူ့အရေးကြီးဆက်နေသေးတာပဲအော်သူနဲ့ငါလည်းဆွေမျိုးရင်းပဲ သူဩဒလုံးကအိုရာမသူနာဒလုံးကနာယမသူဒီဒလုံးကတေယအုံမအဲ့ဒီလိုတာဝေကညာနေယူပါတဲ့တာဝေကညာယူလိုက်ပြီဆိုရင်နောက်ကျတော့လည်းပဲအချိန်တော့ပြီနေတယ်ဟုတ်လားမဟုတ်လားတာဝေကညာယူလိုက်တဲ့အခါကျတော့ဘာအကျိုးရှိတာလဲကိုယ်တိုင်လည်းတာဝေကညာယူယူရက်က သူဩဒလုံးကအိုရမသူနာဒလုံးကလည်းနာရမသူသေးဒလုံးကလည်းတေးရမှာဆိုရင်ကြည်စားသူတေးတဲ့အခါကျတော့အမြတွေဝင်နေကြတာငါတို့ကနောက်ကနေဝင်နေတာငါတေးတဲ့ဝင်ကြဥပပါပဲဟိုဒါဆိုရင်ငါကိုနောက်ကပြေးမဲ့အမြကိုစောက်မလားငါကိုယ်တိုင်တခါတည်းကုသိုလ်တွေယူသွားမလားဆိုပြီးတော့တန်ဝေကညာအစ်နေတာမြင့်နိုင်မယ်ဆိုရင်ကံတွေကပုံပြီးတော့အမြင့်တွေမပြုတ်ဖြစ်ဘူး တဝေကညာနေရအောင်ယူပြီးတဲ့ရက်မနေပါနဲ့ကံကူဖို့လဲလုပ်ပါအောင်ဒါနာတွေပို့ပြီးတော့လူတိုင်းလိုက်ပါသီလာတွေပို့ပြီးတော့နေစဉ်ရက်ဆက်ဆောင်ကြည့်ကြလုံးလိုက်ပါသမထဘာဝနာကနေအမြင်ဆုံးယုံနိုင်ရဲ့ဖြစ်ပြင်းနေဝိပဿနာဉာဏ်တော်လေးတော်ရအောင်အားထုတ်မယ်ဆိုရင်စောစောတမအားထုတ်ရင်အိမ်မနေနဲ့ကုလိုကာလမရနိုင်ဘူးလားရနိုင်တာပေါ့ဒကာကြီးကုသန်း ਨੇ เจ้ามาเตียสกันพ่นน่ะมานี่โอ้หมองอ่ะเข้าไปဆိုရင်ဘိမံမတက်ခြင်းနဲ့မတက်ခြင်းနဲ့လာရပြီအာဘုန်းကြီးကမစင်းတဲ့ဟိုဆိုလို့ချင်းမေးပြီးထိုင်နေအခုအိမ်မှာအစ်မပြေဘူးလားကိုကျမ်းပါရင်လည်းငါဒီခြင်းနဲ့စကားဝင်တော့မယ်ဘုရားကလည်းသွားမယ်သမီးအဖေတရားမလာအောင်လေအာဒီကမိုင်းဆိုသမီးအဖေတရားမလာအောင်ဝင်အကုန်မတ်လို့ကောင်းတယ်တော့မတ်တတိုင်းမတ်တတိုင်းမတုံးနိုင်မဟုတ်မတ်လို့မကောင်းနိုင်ဝဲပ
ญาณตาอยู่ไปส่วนกังกุโลอฉิงก้องนี่อะเมียอีเมียญาณเจ้าพ่อเตียนน่ะเป็นมาได้นี่ญาณตะกูนี้อยู่โดยย่ามาถ้าเรามาญาณอยู่ผิดตาญาณมันอยู่ผิดจักรเนี่ยถ้าจ้ะนัมเบอร์นี่ญาณอยู่ผิดเอาอยู่ญาณอยู่ลงได้เนี่ยมาถามมาลงอ่ะ การสุดเลยอารมณ์การเลยเป็นจัตุวิธานาทีละธรรมดาวิปัสสนากูพี่อ๋อกูบ้างยังยังไม่ยังมาบ่อยกันพอรู้ยังมาละบาบอโว่ลูบาเจียนเลยนาวิกาญาณนาวิกาญาณนี่มาการบ่อยแล้วยุ่งเนี่ยพิจารณาที่เรื่องวิปัสสนาญาณไม่ญาณพูดยังไม่มาบ่อยเลยเฮ้ได้จ้ะ ที่เบิกตาวิญญาณบ่มากาสุดเลยอารมณ์กับวิปัสสนากูเลยมาดอกวิปัสสนายุบนำพิจารณาอ่ะอันนี้ก็เลยเนี่ยนิสสัตย์ที่เป็นเนี่ยนิยตอะไรแต่ไม่เนี่ยปุญญานิสัยตัวนี้ด้วยนั้นสมบัติได้ในบัญชันได้ขี้สงดียาเอาปีนี่เนี่ยยินตะกอมเนี่ยมันดูหูนะพยาเชียงกุรอมยาลูกคนเนี่ยยินดีเสียยินเนี่ยดูเลยพยาเชียงกุรอมยาที่ปีได้เด็ดในบัมบันได้ก็ดูดีเลยเว้ย ทานาทีนาธรรมดาวิปัสสนาเรียกว่าพิบิบิวบิดอยากเบียมาละเมียมเมียบิบิดอยากเบียมาละพิบิบิวบิดอยากเบียมาละพิบิบิวบิดอยากเบียมาละอ๋อเบียมเบียบิบิดแค่นั้นก็ไม่ใช่กูยืนยันมาไม่เอาแต่ที่เดี๋ยววิปัสสนาไม่ต้องมาพิบิบิว ทวีราชนี้ท่านนายเราต้องมาบาลีเจ้าเนี่ยเทียนเราอภินิเวศชิงไงมาเจ้าเราทวีดอกไงยัดดอกเนี่ยขับไปบ้านเอ๊ะอันนั้นเป็นนั่นเป็นต้องยืนลงไปเนี่ยนั่นเป็นต้องยืนเอาเส้นสวยเลยไม่ใช่สวยงามอาจารย์นี่อายุกองตาอายุกองตมีดอกเราปาวานีตัวโตตัดเดียเส้นเนี่ยปาวานเราละวิปัสสนาญาณอธิยาอยู่ไม่สุดเลยอยู่โนยาเรียด้วยอย่างเนี่ยเปรตนี่
นับบัดเดียวเนี่ยมาดูเองนับบัดเดียวเนี่ยดูเอาด้วยไหมนับบัดเดียวเนี่ยมาดูเองนับบัดต้องอธิเลยอาจารย์นี่เนี่ยว่าป้าวาดีเลยดูต่ออาจารย์นี่อ่ะคนนับบัดเดียวเนี่ยดีดีเยี่ยมบอกว่านอกจากจะพิบิอย่างนี้อ่ะดีเยี่ยมนี่เลยอย่างเยี่ยมเลยอาจารย์นี่เยี่ยมมาแล้วทำไมลูกลงลงตัวเองกันยังมาอยู่เองเนาะอาจารย์นี่เราพบมาเพียงอันนี้เนาะอาจารย์เล็บบอกว่า เออเราเยอะเยอะนะเออเราเนี่ยนับบัลลีดูดานับบัลลีเนี่ยงาอายุเรื่องโมเร่ทศใจเดียดีเยาว์ตัวมาเทนันเนี่ยอดีตใจเนี่ยตัวเองรวยขยี้ก็ยาวออกยี่เนี่ยตัวอย่างยี่ตัวยี่มาจบีดอกอายุที่แค่ตัวบีเนี่ยอายุที่สุดใจตัวบีสุดอ่ะเอริอาจารย์จะมาหาน่าเลยดาบีมาพี่ดอกเบี้ยไอ้จะมาทักยี่เนี่ยเนี่ย อาเซียนเราเปลี่ยนนั่นหมายถึงตัวเยาว์มาเรื่องอะไรกับว่าเรื่องอะไรมาอาเซียนเปลี่ยนไปดิเชื่อไหมสุภาพเป็นเราที่เป็นพี่ทำยังเชื่อใจยังไม่เชื่อใจยังเชื่อใจยังเอ้ยอะกูเชื่อใจกูเชื่อใจเชื่อใจกับคนนั้นบีนั่นหมายถึงยังอ่ะอายุอดีตทุ่งใส่เลยมาเจ้าบีดอกเสียมีดีเสียย์ ลูกอยากขยี้กูอยากออกพี่บีเลยที่ใจเมย์เลยนับไปเลยดูตาเราเป็นลูกเลยส่วนยังตาเมย์ยี่ว่าพอดอดีตาเมย์ยี่ว่าตามาอีว่ามีมีกูเลยตาเลยพอดอดีสักขยันดีขอดีพี่เอ๋ตาวีส่วนยูเลยเลยพอดอดูยี่ว่ามันมาดีเลยพอดอดูแต่ไงยังไม่ส่วนเลยพอดอดูตาเมย์ยี่ว่าพอดอดีมีมีกูละดูเลย มิมิโกรายนาเรโยกายาลาวีสีโยเรพิลาวีด้วยโยเรพิลาวีนโลเนพิลาวีเจ้ากันเดพิลาวีโกเป็นไงนิโยกาโอสเดทิลาวีสวยโกรายพิทาวีไม่ได้จ้าระเลมโมดูมีนาเลมโมดูส่วนโยเรยตเรเลมโมดูโกรายพิทาวีมิมิโกรายเนี่ยอโลนนาจิงคังคาเด อาศัยมาเพียงในสันนิษฐานที่เราเอาเช่นนี้เลยโยกันเนี่ยไอ้ยาธรรมเลี้ยงสวยเอริอาจารย์มาตาวิญญาณยาเนี่ยดูเรียนสิเนี่ยเข้าใจไหมเอริอาจารย์ยาวกันเราตาวิญญาณยาไม่ยาที่แม่เนี่ยกูเลยง่ะโยกันโยกันนี่สักคนยาบีโอ้ดีกันนี่เกิดเนี่ยโยกันขึ้นยาวโยกันบอสเด็กกันเลี้ยงเช่นนี้สิ่งตัวยาบีพอได้ดูยา มีอาวุธเราดีเยอะนะมาตีเนี่ยเนี่ยเราสวยเพียบมีอุปยาเพียบยาวเลยเพียบด้วยไหมเพียบไม่ยาวเลยเอออาเซียนนั่นแหละทั่วเลยอ่ะในการเนี่ยทั่วปีนาเลยเพียบปีนาเลยการเอาทั้งหมดเราดีกันนี่เกิดเดลิพงศ์นี่เนี่ยชีนิโรเซบดีมุลามีมีก็ได้อโลนาเจียงคังก็ได้โยกาเวนันนิสักขยามีส่วนเลยอาเจียตีน่าอังทิศยานิโยกามีอุปยาบีส่วนเนี่ยเอริอาเจียงยามาโอ้เนี่ย ชิกางาตั้งยี่เนี่ยชิกางาเนี่ยตีเดมิสุเดชิกางาสวยมิวเรเบ่ฮอลลี่โยกามิวเน่ตัวนู้นเนี่ยตีตัวนั้นสิเดสี่โยเนี่ยตีตัวนั้นสิเนี่ยนั่นโลโยกาเนี่ยตีตัวนั้นสิเดงานเลี้ยงตีในเน่งานเลี้ยงตีในเน่ลูกอารมณ์เราจะโดนเลยไม่ได้เอียดแท้ยังมาตาวิคันยันยูเร่โอโกมิวเล่พี่พูดดูเร่ พยายามอย่างนั้นแล้วอารมณ์อะไรเนี่ยเราต้องเอียดแท้อดีตออกมาอารมณ์อะไรเอออะไรอธิบายดีเลยพวกเราอยู่มณีวันเนี่ยตัดดิลล์เราอยู่มณีวันนี้เนี่ยงานเลี้ยงตัวเราเองโอนายเนี่ยตีจาวาโอนาวีงานเลี้ยงตัวเราดานเนี่ยด้วยงานมาเลยโยกามิวส์นิสักขันยามีงานเลี้ยงตัวเราตียามาพิเดียดเดียวงานเลี้ยงเวฮอลลี่โยกาเนี่ยตีในเนี่ยลูกเอริอธิบายดีเราตาวิกาเนี่ยงามาอยู่ลูกเอริอธิบายเนี่ยใช่ป่ะเรา ยามมาอยู่โลกเอริเจียเนี่ยใช่ป่ะเราถ้าเราว่ายามมาอยู่ได้ดูเนี่ยยามอยู่ได้ดูประตูเนี่ยมาอยู่ว่าเราโกติเอร์เรามาเราเอริเจียมาบริงามยินดีเนี่ยงามบดีกันนี่ด้วยเบียดีงาตาดีเนี่ยงาตาบินเนี่ยด้วยเบียดีตัวเดียร์ลีโฮเนี่ยใบบานเนี่ยบริได้กูจะสอนเนี่ยบอกนั่นเดียวนั่นด้วยอะไรเราไม่ใช่ไหนนะใช่ไหนเนี่ยบริได้ที่เอลโลดูเดียวพี่พยายามความเดียวไม่ได้ใช่ไหม เอ้าดูเนี่ยนะเบนเนี่ยเอริอาเจียยาวยินเลยเบ้กูก็
Telephone she don't do it. Telephone, my baby, they won't have it. Me, a me, well, if you need to be young, my son, not me. Nanganya has a son, and me, I could do it. I am, you know, telephone in the Yolo Yamla. Good and you know, Yamla. Yarrow, total, good and you know, Yamla, be that good only at the Lipino, at the Lido Yamla. At the Lipi, I did a dojo at the Lido Yamla, Dodo, Tila, good only. นั่นปี้โลยามิมิเนี่ยกายังวาสิกามามิมิโกไรเมอะไรอย่างเช่นทีละภิวอดีตทางอุบัติเหตุสร้างโลยารมเมอะไรบ้างล่ะธรรมดาภาวนามิมิโกนอบวายบัวเมโกนอละเปบัวโลยารมมาบาเมทีละอดีตนี่มาธรรมะมาดูวิปัสสนาภะโลยานิวิปัสสนาภะตะเตโลสรวิปัสสนานี่มาเมบ่เปียพอดีมั้ยญาณอยู่ไล่ไปสรดูกันอุบัติโลม เออแล้วซ้อๆเนี่ยญาณเนี่ยกันเนี่ยบ่ด้วยท่าเนี่ยปู่โกเลยเอี้ยถ้าจ้องเนี่ยญาณอยู่ราดอกมากรรมกูดัดโลกรรมปาเป้ตีย่าเนี่ยดูดิอ๋อไม่ใช่นะใช่ครับพ่อผมไอ้กลีเดียวนะแต่ไม่จริงเตวนำเมริไว้แล้วไปเลาะบ่ตัวไว้คนได้กันสิแต่ต้องจะชินได้ชินดิอย่าเราตัวขอนี่อยู่นี่อ่าผมก็ได้พี่แล้วชินญาณตาตาเป้ตีจริงเลยพี่ อ่ะเหรอตีได้มาสั่งไม่ตีจริงเนี่ยตีอ่ะมาไม่ได้ตีอ่ะมาเลยตีได้มาสั่งมูทุกอ่ะตีจะตีเนี่ยพอดูเลยเป็นกุฎโกการในนี้จะมาโกนอริบว่าจะมาว่าเป็นนโมทัสสะบุพพานุอรหันตมะนโมทัสสะญาติมาแล้วเราก็รู้แล้วว่าทำไมญาติญาติเลยอีไอ้เนี่ยมาเรียนงานเยอะไหมนโมสระกาชิโคระพาเลสเวนดูเลยบูดาตาเนี่ยสวาบียะนโมชิโคบาลีนอกจากเนี่ยสวาบียะโกนูรีอะไรโกนอ มากว่าโกนอตมาตะพุทธะโกนอที่โกนอนี้เนี่ยพี่สงฆ์เราเนี่ยเมียสวาบียะก็ตะบี้ดอกสิโกบายเปียไอ้เดเวยะเนี่ยเมอะหลาลีโยญะมาตะบี้ดอกนี้นาเนี่ยพี่ดอกนี้นโมทัสสะบะกวาโลอะระโตตมาตะพุทธะอะระโมยพระเยซูคริสต์เจ้าก็ตะบี้ดอกสิโกบายเปียฮะนโมทัสสะบะกวาโลอะระโตตมาตะพุทธะตะบี้ดอกพระเยซูคริสต์เจ้าดีเนี่ยนี่สิโกกรอบายเปียเอ๊ะดาลีเป็นมีอยู่นี่กว่าบาเปียดอกเลยดีล่ะเมพระเยซูก็โกบายยะล่ะ เจ้าเราเจ้าเป็นเมียตะเกะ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 
ဒီကနေ့စေတနာတော်ဒီဘုရားဟာမင်းအသေးဖို့တရိယာလေလို့မင်းအသားအသေးဖို့တော့တရိယာလေဒါပေမဲ့မင်းတည်တတ်အောင်မလုပ်တတ်ဘူးဆိုနေဆိုနေနေမောတတ်ဆိုနေသူ့ကိုတည်နေရတယ်တကယ်လည်းတည်သွားတာပါပဲပြောနေတာကဆောသွားတယ်ကညံမကူထားတဲ့ပုံကိုယ်ကံမကူထားတဲ့အခါကျတော့အဲ့ရတတ်ပေါ်ရောက်နေတာတည်ကံကြီးစေတဲ့တော့ကိုယ်ဘယ်လိုတည်ပြီးဘယ်လိုတည်ရမယ်လို့မနေတတ်မတည်တတ်နေမရှိနိုင်ဘူးရှိနိုင်တယ်
ထအတ္တခန္ဓာသည်အလုံးကိုအနိစ္စမသိကြဘူးလားတရား၆ဓာတ်မှာအယောင်မြင်မြင်ပဲအတန်ကြားရမယ်ကိုဘက်ကဘယ်နာကလည်းမသိဘူးလေတွေကလည်းမသိကိုမောကလည်းမလို့နာမလည်းမသိဘူးဟိုမထင်မှန်းတော့ဘယ်ကုဆက်ပြီးသိသွားရတယ်ဒီမမြင်အောင်လားမြန်နေဒါကြောင့်ပြိသိုင်ညာလဲကုဒတ်အောင်ညာလဲယူတတ်အောင်ယူထားပြီးတော့ကံလဲကုဒတ်အောင်လုပ်ထားမယ်ဆိုရင်တယံမိကိုယ်တိုင်းနဲ့သဗ္ဗိညေဝသမ္မာဧဝမိမိကိုယ်တိုင်းဖို့တော်ယောဂမျိုးစုံတိစ္ဆခံရပြီတည်ရတော့မယ့်အစဉ်အနည်းဆုံးကိုရောက်နေပြီဆိုရင်တဲ့အဲ့ဒီအချိန်လေးမှလည်းကံလေးကုလိုက်တယ်ဘာကံကုမလဲကိုယ်အဲ့ဒီအချိန်မှာဒါနစောစောပြေလို့မိသားစုကနေပြုတ်ပြီးတော့တယ်လီဖုန်းလေးနဲ့ဆက်ပြီးတော့ရတယ်တိနာကိုယ်တိုင်ယူရတော့မယ်သမထဘဝနာကိုယ်တိုင်ပွားမရမယ်ဝိပဿနာကိုယ်တိုင်မှတ်မှရမယ်အဲ့ဓမ္မသာလေဒီကံဒီစဲစဲကံလေးကကိုယ့်ရဲ့လူရကြီးဟိုနိဗ္ဗာန်ပန်းနဲ့မရောက်ရင်တော့မှ transit ဖြစ်တဲ့လူဘဝပန်းတိုင်းနတ်ဘဝပန်းတိုင်းတောင်လေးတော့မရောက်နိုင်ဘူးလားဒါကြောင့်ဉာဏ်လေးယူပါကံလေးကုပါဆိုတာတဝိုင်းတော်ရဲ့မြတ်ဘုရားသတိသတိလေးတော့ဘလောက်ဝမ်းသာပါမလဲမင်းတို့ကခမရတို့ကအကြောင်းပြုပြီးတော့အခုတကဘာလုံးကလူကြီးညာယူတတ်ဖို့ကံကူတတ်ဖို့ဘောပေါက်မသွားဘူး
เออญาณไม่อยู่ได้ดุริอะญาญีกรรมกูได้ดุริอะญาญีบ่บ่ล่ะถ้าอย่างดีเตียนี้อ่ะอ๋องารู้เนี่ยมวยนี่มาญาณเนี่ยกรรมนี่ไม่เปล่าเนี่ยหอดิธรรมดานาเตียอนุโอออนไลน์งานนี้หลุยะเลยสุดโตเนี่ยเป็นงารู้เนี่ยหลุยได้ดีกรรมอ่ะอติเลโกติได้อันใดญาณโมอยู่ได้ดีกรรมโมกูได้ได้หลุยเตียวตู้เองเตียวสังงารู้นี่กุโดยะเด เตียดูเองเตียดากุดูยาเรตทองตะทองตะตีดูเองตะทองตะทองตะตีดังารุธรรมดานากุดูจียาตัวบีดีกาลีตะเช็ดเทเนโกนอกจากอัตตะชีโกอนาคิโกกุดูกันอกาวนี่ดิทั้งสี่ยังไม่ทองยาตัวเรเนี่ยถ้าจังนัมเบอร์4เนี่ยโนเบโกไรขันษายามากุไรตีกานี่โยคะนิสสะขันยามีโซเรอะเจียมาตองเวกะญาญวินเนปกโกรีเลชิบาเร มวยเนี่ยปกโกรีกันเลยเวอาวตะติกะบะมวยเนี่ยปกโกรีกันเลยเวอกูจริงเนี่ยกันโมเบลังกาลาลากันโมเนี่ยจะเอาเปลี่ยนได้เอาเปลี่ยนถ้าบ่โลภะนี่อะล่ะมั้งถ้าส่วนเองเนี่ยมีลีกออกมีตัวบีอายุไข่เอาทุ้ไส้ตาเรามาไม่ปี้หูเนี่ยซ้อๆอยู่แล้วบัวได้ไอ้นี่เนี่ยนัวโลเวกัดนี่เนี่ยมีเอาไม่ใช่นะ อายุยาวนะมาทุ่งใส่เลยพี่นอกจากถ้าจะอุ้ดอุ้มาที่บุเบศเลยเมาเนี่ยมีเสียงอะไรเบ้เมาหน่อมเลยไอ้ดอกเกดเล่าดอกกัดเด็ดนี่เล่าดอกปีกันกันในเนี่ยนี่มาเป็นลูกขี้เมียตัวลูกยามเลยส่วนมีใบเสียงมาลูกเลยส่วนตาตาอย่างอย่างไรพี่ตาพ่อเป็นสีดอกเลยมาเป็นสีดอกเลยตู้เสียงมีอะไรเนี่ยมีสีดอกนี่มีอะไรเนี่ยมีสีดอก อายุไข่เอาทุ่งใส่ดาวมาแบบนี้ตู้เสียมีอะไรเนี่ยไม่ใช่ดอกเราเนี่ยมากูกามากูเรียกยูดิเอาเลยดีได้ไหมเนี่ยเนี่ยเลยมากูกันเลยมากูคนเลยพูดนี่เลยอาบ้านี่บีเอี้ยได้ยาวได้ดีนานี่ยาวได้เรามาเนี่ยมากูกันเนี่ยมาอยู่กันมากูวุ้ยอะไรบ้างเนี่ยไปเจอกันตัวเมียงก็ตาตาอย่างโม่เลยตัวเราเป็นพ่อยี่เดียร์เนี่ยเป็นตาเป็นตาดักกันมาตากันไม่กันเลยไม่น่าตัวเราหน้าคนเลยไม่เลยมาดูมาไม่เอา ยุทธราวนี่ยังไม่ใช่แค่ว่าดูเดี๋ยวเราเปลี่ยนเนี่ยตัวนี้ดูเนี่ยตัวจะเป็นธรรมะธรรมะตัวอย่างนั้นตัวเราตาตาอยู่กูด่าแทบดอกมะยินอาเซียมกาวนะน้องอายเปลี่ยนไม่ยังพ่อไม่ยังเปลี่ยนมะกาวสุบะกาวเนี่ยดูสิแค่นี้ดูไม่เลยตาไม่เห็นตาไม่เห็นกูกาวยังกูว่าแกใครจะมาดูเปลี่ยนเลยสักการะน้ำมะดาวกูขนาดแค่นั้นเปลี่ยนเลยใจน้ำมะดาวกูเลยจ้าเราแค่ก้มหนีนรกว่าพี่ตาทำอะไรเนาะอายุไม่ใช่ เออมีบ้านจะบ้านละอภิเษกขันยันเนี่ยตาตมีเสียตมาก็อภิเษกขันยันเนี่ยเด็กเด็กตั้งแต่เด็กไม่สวยอะไรไม่รู้พี่เอามาเกาะสมกันเนาะมาปัดตะเชนเนี่ยลุนเอาล็อกอะไรมาเชื่อหน้าวันนี้เสียก่อนนะไม่ใช่หรอเอ้ยได้จังเอ้ยโนเบ้เนี่ยบรรดุกามะยันยูโวเล่มาได้โนบุกังกูโวเล่มาได้โนบุตรอเอ้ยบอกว่าไปเลี้ยงกันตั้งแต่เด็กกันมาตั้งแต่ตัวตัวนี้เนี่ยบอกว่าตัวเราเนี่ยปีตัวปี ถ้าอย่างผมเดียร์นี่เดียร์เลี้ยวมาลุยยามันเลยยามโมเลยยูบีเอายูบากังโมเลยกูบีเอากูบานับไปดิยามยูโบยามตัดดิกันนี่บอกมันรู้ละตัดดิไม่รู้ยามยามยูโบยามตัดดิกันบิดอยามยูเนี่ยบิดอยู่นอกกับพ่อพ่อรู้ละกังพ่อรู้เลยกังเลี้ยกูยามีกังกูรารามาเอริกูเล็กกันนี่โฮกามีน่ะขี้ตรงป้านไหนดิยี่ตัวเลย ทุกเมียปีนั่นเลยทุกมาเลยป้านั่นชินามชินเป็นบ้านไหนที่ทำมาเนี่ยในบ้านป้านั่นที่กูกู้กันนะกูบีบีอะมาเนี่ยในบ้านป้านั่นวิมานามาเนี่ยในบ้านไม่ยอมดีเนาะยานในบ้านนายยามเอทรานซิบวารีลูกว่าป้านั่นลูกยิ้มยันลูกยามเชนเลยกูโดนติดลูกยามเนี่ยนับว่าป้านั่นนั่งยังไงเนี่ยเว้ยโอเคถ้าเกิดมาเยี่ยนนั่นจะมีใช่ไหมถ้าเกิดเยี่ยนนั่นเลยอาจารย์มาเนี่ยงั้นวันนี้ยานเนี่ยได้เบอร์สมิญลูกเบอร์สมิญ นั่นหมายถึงว่าตัวสวยเลยสมบูรณ์อารมณ์มันบริสุทธิ์ดูว่าผมมีอะไรด้วยวิปัสสนาไม่อยากเป็นธรรมะที่เราชอบเลยเว้ยสวยเลยเยี่ยมไอ้เด็กพี่ดูสัญชาติญาณเยี่ยมไอ้เด็กพี่เนี่ยเยี่ยมบ้านไหนมาตัวสวยเลยสมบูรณ์ตัวเบี้ยบ้านไหนก็เล่าสู่ดูนั่งสมบ้านไหนก็เล่านิพพานชันตาไอ้บ้านไหนดีดูว่ามาบิดกันนี่กูบอกมันรู้ละเอ้ยมวยนี่กูดูสิละมวยนี่อาจารย์นี่ ยังอยู่ไม่ดอกกันกูยังเนี่ยช่างตาตัวละนี่กูอันนั้นสิตัวเรื่องเชื่อมีนี่ทำไมจะมองเปลี่ยนไปไม่จำเป็นต้องนายกี่คนเนี่ยงานไม่ได้สูบยาวเลย
เออดีญาญุดัดတော့ကံကူတယ်ကံကူတော့ကိုလိုရင်နဲ့ဆန္ဒပြည့်သွားတာဒါဆရာတော်ကြီးတွေတော်တော်များများဟောတယ်ဩဃရဆရာတော်ဘုရားကြီးတွေလည်းခဏခဏဟောတယ်ဘာလဲဆိုရင်တို့လူတိုင်းနိဗ္ဗာန်ဘုန်းကြီးတိုင်းနိဗ္ဗာန်သိနေတယ်သီဟောခေတ္တမှာသင်ရှားခဲ့တဲ့ဝတ္တဘတို့အမိရတဲ့ရှင်မင်းကြီးဘုန်းကြီးကိုကြားဘူးလားအော်ကြီးမကြားဘူးငါဟောတာတန်တော့ဘုရားဘာသာတာနာအတွက်လည်းသူကကုသိုလ်တွေအများကြီးပဲ တိုင်းသူပြည်သားတွေအတွက်ခါတဲ့လောကချမ်းသာကုသိုလ်တွေလုပ်နေတာသူကလုပ်နေနေမြန်ပေါ်လာတယ်ဘာပေါ်လာပေါ်တိုင်းပြည်နဲ့လူမျိုးဘာသာနဲ့သာသနာတော်ငါဆွဲတာနဲ့ပရောဂျက်ကြီးကအကြီးကြီးတွေအများကြီးတွေနေ့ကြာကြီးတော့မှာငါသာကလည်းကြီးလာပြီတပြည့်တပြည့်နဲ့ကြီးလာတဲ့နောက်မှာနီးလာတဲ့တည်ခြင်းတရားကငါတပြည့်တပြည့်နီးလာပြီပြီးတော့ငါအသက်ဘယ်လောက်လောက်မြန်နေရအောင်မလဲမသိဘူး ကိုယ့်ရဲ့တီးမဲဆိုတာကိုအနေစာဥပဒနာညာတာဝေကညာမပေါ်ဘဲနဲ့သူတွေးမှာအဲ့မှာတာဝေကညာရသွားတဲ့အခါကျတော့လေအဲမဖြစ်သေးပါဘူးငါအသက်လေးတော့တော့အောင်မှာပဲဘုန်းတော်ပြုဘုန်းညိုတွေအတွက်တွက်တဲ့ဘုန်းတော်ပြုဘုန်းညိုတွေကအဲ့ဘယ်လိုအပန်းနဲ့ငါ့ကိုတန်တော်ဦးတယ်မန္တလာရှင်မင်းကြီးအရှင်မင်းကြီးရဲ့နတ်ဆန်သက်ကနောက်ဆန်းနှစ်နှစ်ပြည့်ရင်အရှင်မင်းကြီးနိဗ္ဗာန်ဆန်ရပါလိ
ငါတည်ရမှာတော့မကြောက်ပါဘူးကွာတဲ့ဒါမဲ့လို့ငါတိုင်းမိနေလူမျိုးဘာသာနဲ့သာသနာအတွက်ဆွဲတာနဲ့ပရောဂျက်အလုပ်တွေကဆန်းဆန်းနေနေမပြီးဘူးကွာငါဒီကုသိုလ်တွေရအောင်ပြီးအောင်လုပ်ချင်နေတာအမေပြန်တော့ပါဦးကွာနေတဲ့ကိုအသက်ရှင်ရအောင်နောက်တစ်ဖွဲ့တော့ခိုင်းရှင်မင်းရဲ့မင်းဒီဘာလို့လို့ဆင်းပြီးတာလဲအဲ့ဒါကတော့ကြွက်ခိုင်းတဲ့အခါကျတော့နောက်တစ်ဖွဲ့တော့လည်းပဲအာရှင်မင်းက
တပွဲပြီးတပွဲပြလိုက်တော့သူလိုချင်တဲ့အဖြစ်ကကြော်မရတဲ့ခါလေတော်ပြီကွာမင်းတို့ကမမီးတော့ကြီးအဲ့ဒီမှာတာဝန်ကညံတည်ခြင်းတရားကိုညံယူလာမိနေတာနောက်တစ်ဆင့်ယူတဲ့ညံတွေကဘလောက်ပါလဲမင်းတို့မင်းရောက်နေတာမပြီးသေးဘူးလေငါကိုယ်ပွဲတဲ့တန်ခါးရဲမှာယန္တာမတိမြတ်ကြီးရှိတယ်ယန္တာမတိမြတ်ကြီးတွေကိုငါသွားမင်းမှာပေါ့ဟောယန္တာမတိမြတ်ကြီးတွေကိုချစ်တတ်ပြီဆိုရင်ညံလည်းပဲတန်ဖို့မရှိဘူးရန်နာပတိမကြီးတွေသွားပြီးတော့ရှောက်တယ်အရှင်မယားတို့ဘုံနှမျိုးဘုံနှညိုတွေရတော့တပိတော်ကိုနန်းစံသက်12နှစ်ပြည့်နေရဆံမင်းတို့ဟောတယ်ဗျာတပိတော်ကလည်းတမ်းမင်းနဲ့လူမျိုးဘာသာနဲ့သာသနာအတွက်လုပ်တဲ့လုပ်ငန်းတွေကဒီတဲ့ကိုနေရမှာဖြစ်ပါဗျာဒါကြောင့်တပိတော်အနိစ္စသဘောကိုတော်လာနာတော့မဟုတ်ဘူးဗျာအရှင်မယားတို့ကအသက်ရှိရှိနေဝိညာမဲ့ကုသိုလ်လေးတွေများပြုရမယ်ကုသိုလ်ရှင်အရိကုသိုလ်ပြုရင်အသက်ရှင်နိုင်တယ်ဆိုတဲ့ကုသိုလ်မျိုးရှိရင်တပိတော်ကညမောင်းဘုရားခေါ်ပါဦးဘုရားအသက်ရှင်ခြင်းလားမရှိဘူးတဝိုင်းတော်ရင်မျက်မှောင်မရှိခြင်းဘူးနမီးရောဘလောက်တော့ဒီဒီညံတွင်မျက်မှောင်အသက်ဘလောက်တော့ဒီဒီညံဩ90တရားလောက်နေခြင်းတယ်ပေါ့လေတယောက်တည်းနေခြင်းလားဒဂိုင်းကုသစေနဲ့နှစ်ယောက်တွဲရှိတယ်။မမပြောတော့မမမပြောရင်ဆက်မပြောတော့။ပြောတယောက်တည်းရှိတယ်နော်လည်းနှစ်ယောက်တွဲရှိတယ်နော်တတ်တယ်။ဟောအတူတူပါဗျာ။အဲ့မောဘုန်းကြီးဖြစ်ပြီးတော့ဟောတက်ကြီးကသူပြောတော့ရန်တိုက်မင်းဆိုဖြစ်တယ်နော်။အဲ့တော့ပြိဿအဲ့ဒီမှာဘဲသွားတယ်ရဟန္တာမတိမြတ်ကြီးတွေသွားကြအရှင်မရလို့တပိတော်ကိုအသက်ရှည်ရှည်နေခွင့်ရနိုင်တဲ့အသက်ရှည်ကြောင်ကုသိုလ်တွေတွေများရှိရင်ဟောပါဦးဗျာတပိတော်တိုင်းပြည်နဲ့လူမျိုးဘာသာနဲ့သာသနာနဲ့ကုသိုလ်တွေလုပ်ဖို့အသက်ရှည်ခြင်းနဲ့ဗျာအဲဒါဘယ်ဘက်ကအသက်ရှည်ရတယ်ဆိုရင်ဟောတော့မယ်ဟောရမှာလားအဲ့မှာမထေရကြီးတွေဟောလိုက်တဲ့တရားလိုက်စုံလိုက်စုံရေစစ်စေးကြောင်လိုက်ဆုံးရေစစ်စေးကြောင်အဟောင်းပြုပြင်ဥယျံတဝပြင်းစင်အထဤချောဝမုံချသက်ရှိကြောင်ကျွန်တ
จอไล่มาเลยนานีได้ดูได้สินอกแล้วก็เปลี่ยนโซมเยเสสีจองอหังยุเยอุเยตวะเปสิอัฏฐะอีชาวะมุจฉะตัสสีจอง ဒါတော့ဘုမောပြန်ပြီးတော့ပြောင်းဆိုလိုက်တာအမှန်တော့ရေစစ်စေးကြောင့်ဟောင်းပြုပြင်ပြင်စစ်အထာအီချောက်ဝဒီမှာဘုမောတချို့ဆရာတော်ကြီးတွေကဒီဥယျာဉ်မှာထဲတယ်ဗျဘုမောဒါလေးကိုတစ်ချက်တည်းနဲ့ပေါင်းဆိုလိုက်တာနံပါတ်၄ကအသက်ရှိခြင်းရေစစ်လူကလေရေစစ်ဆိုတာသာရှင်းသွားအောင်အနေထိုင်အနေနဲ့မုံလို့စစ်တာပေါ့အဲ့တော့ရေစစ်ဆိုတာကတော့တားရိုက်ပေါ့လေအသက်ရှိခြင်းရေအလူကိုမြန်မြန်လှူပါ ยีเซตัวเมตองยีตัวเมยีตันเซตัวเมยีรินตัวเมดาหลุอาลุตัวหลุอัดเดยีเวโหดมั้ยล่ะทําไมอัตตขณียะยีอัตตะปะนันเนี่ยชี้สาตัวเราไม่ရှိဘူးล่ะไอ้มาရှင်เมญีก็เลยเมญีเนี่ยนัมเบอร์ดิยีเซตัวบายีนะสัตว์เนี่ยกุตุโกตัวนัมเบอร์ 1 ก็ชี้อลุโกหลุบาบาลุนัมเบอร์ 3 ก็เจ้าอลุโกหลุบาบาลุเล เจ้าเด็ดตะเจ้าลงดูไหนลูตะคันดูไหนลูตะแท้ดูไหนลูเจ้าลูเดี๋ยวลงมาไม่ได้เลยเจ้าอเมียก็ไม่เจ้าเลยมาขอซ้อนเลยแล้วหลู่ปอกตะเจ้าลูเว้นัมเบอร์นี้อ่ะอหางยุบเนี่ยเจ้าโอเจ้าเป็ดเสียโอเสียเป็ดเสียดีโอเสียดีเป็ดเดียวเปลี่ยนเปลี่ยนไปได้เอาล่ะทําไมทําไมโดดอัตตี้ตัวแรกอ่ะพระสัจฉันตาฉันตาแล้วข้องมาสบายก็ไม่เปลี่ยนมุล่ะ ญาณาปาอยีติต่อนานี่ไม่เปลี่ยนมุล่ะวุเปลี่ยนไล่จ้าล่ะเนี่ยเปลี่ยนไล่ได้อาการเนี่ยตุ๊ญะก็เลยเป็นตะการเปลี่ยนไม่ได้ดันเลยเอ้อม่าไอ้ยังติตาติเนาะยังหมดละตาเราดิโหลนี้ပြောให้ไม่จินน่ะมุล่ะโกไรเนี่ยมันนี่จิไล่ได้ก็เฮ้ตองตองเฮ้มาตรงสว่าเนี่ยอนิสเสยอนิสโตเสยเราเงินทวาตะโหลไปจินน่ะไม่ทวาอูล่ะเอ้ดีได้มั้ยอ้าวอยู่เลยล่ะ ဟောင်းနေတဲ့เจ้าကြီးကိုပြင်လိုက်တော့အသိပြန်ပြည့်သွားရင်အသိဆောက်တာတဲ့ပို့ပြီးတော့စိတ်ထဲမှာကြည်နူးမိလိုက်မယ်။ဘာဖြစ်လို့လဲ။အသိဆောက်တာကတကယ်စရရပုံလေးရှင်းချစားတာအဟောင်းပြင်တာ။ဟာစောစောအဟောင်းကြီးစားမထင်အောင်မဟုတ်ရုပ်ကိုထွက်သွားတာပဲ။ကြီးတက်သွားတာ။ဟုတ်လား။ကြည်နူးသွားတာ။ဇေဒီကြီးဆိုရင်ငုတ်တို့ရရတယ်တခါလေရှင်ရောင်တော်ဝင်ဇေဒီပေါ်သွားတယ်။ဟာဇေဒီငုတ်တို့
ยกตัวเท่าแบบนี้เลยตัวน้องเนี่ยเปรตเดินห้องพิบเย็นอะไรอัตชิยังไม่หายอย่างเยสุเยอโลเยเซอโลเซอโลเจ้าเตอโลเจ้าเสียเสียงพิบเย็นเนี่ยพิบเย็นเนี่ยอโลพี่เรามาอุยเห็นตัวเต็มเป็นบ้านไม่อุยเห็นเลยใส่เบี้ยเลยเนี่ยเต็มเป็นบ้านไม่อุยเห็นเลยเจ้าเดือดสีเดียมาตัวใส่ เจ้าอย่างเงี้ยตุ้มยาใส่ผมยี่ใส่เดี๋ยวเดี๋ยวไปมาคู่บ่มาเช้าเนี่ยกูอะไรไปตัวใส่แต่เราเนี่ยผมวันที่ยี่มันที่อยู่นั่นนี่คู่เจนุเนี่ยตุ้มยาใส่จะไปคู่เลยคู่คนนี้น้องใส่กูมาละยี่สิบสี่จะห้องอยู่เดียวคู่เดียวนั่นเป็นงานนั่นเป็นเช้ากันเปลี่ยนเสื้อผ้างานบ้านตีนาเนี่ยเสื้อผ้าตีนางานบ้านตีนาคนเลยเข้าประตูพิเศษยามีเยี่ยมีเสื้อผ้าตีนาอุโบสถ์ตีนาคนเลยเว้ยชอบดียามี มวยมาแล้วงาบาดเจ็บเจ็บบาดเจ็บเจ็บไปแล้วผมว่าเสียเราอารมณ์เยาว์นะตูดองอุ้ยเดี๋ยวว่ายี่สิบอัฐาลูกใครเป้าเนี่ยไอ้ดอกเยอะจริงนะฮะยี่สิบยี่กันยี่ด้วยต่อยนุ่มเองนับบันเดซีอัลลูนุ่มเองนับบันต้องเจ้าอัลลูนุ่มเองนับบันลีซีนิฮองเจ้าเสียฮองนี่หูพิบเย็นเย็นเซมเองนับบันอาอุ้ยเอง เต็มเป็นบ้านมาดีว่าใส่ยูรูเนี่ยเมย์นับมาเจ้ากันนับมาดีนะผิวเส้นเชื่อบ้านดีนะอุโบดีนะสาวบีเจนตัวยามีดีนะเนี่ยเชื่อบ้านเลยนะบ้านเลยนะเป็นเจนเช้าเจนนะจ๊ะยี่สิบสี่เจ้าห้องอยู่เบี้ยอุ้ยเดาว่าเบี้ยเสียอัตราอีเจ้าว่ามุ่งชะตัดสีเจ้ามีเอริคุดูเรียบอยู่มีนิติเจ้าบ่อัตราสีได้ไหมโซดักการี
อยู่ได้ดากังกูโบนีนันนี่ยังไม่ตอบนะเมื่อกี้อะไรเนี่ยอะไรเช่าเช่นเนี่ยนี่อย่างเช่นโดนบีดอกนี่ไรดาเนี่ยสันเนี่ยโดนนี่น้าสันเนี่ยนี่ตีว่าเมื่อไหนว่าสมัยเมื่อเมื่อกี้อะไรได้อะไรวะโดนเสียเช่าเนี่ยนี่ตัวยังเลยแล้วมีตัวอะไรโดนเสียเช่าเนี่ยนั่นส่วนเดิมมาอีก ที่กันเรื่องอะไรเนี่ยเดี๋ยวมาปูซาสเวสกันลงนี่ถ้าหนุ่นเนี่ยเด็กไม่ได้สกันลงพงศ์นี่ยังเนี่ยเดี๋ยวมาปูซาก็เป็นพงศ์นี่เจ้าหนี้พี่มันเอาละสวัสดีพี่มันเอาละสี่เดียวพี่มันเอาละสี่เดียวเจ้าเป็นมีเดียวเจ้าเป็นแต่ละเดือนมีอ่ะที่มาดีพี่ก็ได้ละส่วนเจ้าเลยมานามีเดียก็ลงสุรามีลงกู้เสร็จสิ้นลงเนี่ยเจ้าเลยนะ อาทิตย์หนึ่งสัปดาห์ละมีถ้าเราแต่เราต้องเส้นนั่นเองต้องเส้นตรงนี้ที่น่าสนใจคนนั่นเองเยอะเยอะเนี่ยไอ้ที่ยืนมีเดียดีผมโมโนยาเลยแต่มาบูชาเลยผมโมโนก็เป็นลุนยาเลยมาพิบาร์เลยนะจ๊ะที่กันเลยแต่มาบูชาดีอาลองกูจะกลับเจ้าเลยลุนยากงบามาดาวน์นะมันเลยอุยเดี๋ยวว่าอุยจีเกนน่าจะยังกูเป็นยีน้อยนะแกเจ้าเนี่ยมาดีอาเซียนยีอุยนี่สิ เชื่อมองเห็นต้องเป็นปีนี้เลยบางนั้นเชื่อมองนั้นสังหารบางสิเชื่อมองเมื่อวานที่บางนั้นเลยคู่สังหารบางนี้เราสมมติเพียงเพื่อไอเชื่อมองบางแค่ยี่ดีบางเดียวดีบางผู้เสนเสนเขวเสนเขียนดีโยมดีดีเจ้าเนี่ยมาสีใจยินดีเลยว่ากันคู่ว่ากันใจเลยอุ้ยยินดีเย็นผู้เสนเอามาหน้าวิโยบุญนักการเป็นผมมองผู้ดีนี่เนี่ยบุญโยนี่เนี่ยคู่เหมือนเป็นหน้ามา เอ็นดับย้อนยันเอ็นดับมาวีดีนี่อาลุงอารุดีถ้าบ้านดานะอเมียนโซอัลลูจีโมเลดูแลบีดอนยันยูดะเดดวักกันเนี่ยกูโซอักงเนี่ยกันเนี่ยกูไล่บาบีอารุยอัลลูกาพี่นารีดว่าถ้าบ้านโบซางานีบีดอนเสียรอดดูนี่เนี่ยอัลลูเรียนยันยี่ไลเนี่ยอารุดีอัตชีจาวอัลลูกาวนี่ก็ลูบีดาพี่ดอนเนี่ยอัลวาจาวอารุยดีกันเนี่ยอัลลูดียังโอเลยูดะบีกังโอเลกูดะบี ยังไม่ยุดได้ดีเลยดูเลยโมเลยยังยุดได้เอาไม่ได้บีกำบังกูได้ดีเลยโบกเลยกำกูโบตัดดีไม่ได้บีอัตชีเจงกูตัวเลยงายาไล่บีโลกมีมีลูมาอาลุจีเนวันต่อจากบ้านเราสุดทบบ้างบ้างอาลุตั้งวิกาญญ์วิโกเลยมีนามยาเชียดามยาสวยมีเรนเนสัตดามยากูอาเจ้าเนสัตดามยามาตั้งวิกาญญ์นี่เนยุดได้บาซี ยังโอยุดะตลกกังโอเลเบลดุจยาจักกุนัยจักกงยุยอเมียนโซอเมียนโซปานัยนิบันชาตาไดอองโกซิโกงะยาจักบาซิโกนดดีสาธุสาธุ เกยเมื่อยีซักวันเลยต้องทำยีซักวันเลยอยู่ไหนผมว่ายีซักชาเราสมัยยีซักชาเนาะไอ้สมัยเนาะที่ด้านนี้ไปยีซักสมยีซักชาสมัยชาเลยไอ้สมอีดานโนปุญญาอาตวะเขียนวะหันฮอดดุเชียนพยา ตวีดอมยาอิอินิปยุยาโตดาบะดานะเตยาลูโรเนดะกวะยุเกจาโตกุโดมยาติอาโดเตยาลีวาโดอิโกยาพิโต นิบันชันดาโกมยายาอังกสาวนายดีเทปบาซีดาเชมพยาอิสักกะไกอิกุโดเนสัตตมยาโกมีบาโกบวะเสยาธรรมะเยซูเชมยานเน
ตองแซกตะบงเจเลกงตองตัตตวะอบองโนอะกุโตอัญญะปิเวงะบาอิอัญญะยะจายวะอัญญะวันตาตาทุกขณะกิเลยะ ก้องเมตตาบงบวรณะยัมมาฉันตะวันตาญาติผิดจะบาสีตองผิดจะบาสีตองกุโตอเมญกุโตอเมญอเมญอเมญยุโรโมจะบากงโล ตาดุตาดุตาดุกุโตอเมญอเมญอเมญยุโรโมจะบากงโลตาดุตาดุตาดุกุโตอเมญอเมญอเมญยุโรโมจะบากงโล Tadu, tadu, tadu. Okay, tapi ini yang lo habibat bebam ya. Dali ada lo biung mana? Tiada ni ni si tuan ni.